先生や本人の師匠、僕の先生は、あんまかけてくれ。ペンディアサイヤーオン。ペヤナロングエンジャー。ペヤーベアイオンジャー。ဒီနေ့သာသနာတော်နဲ့2563ခုနှစ်မြန်မာရဲ့ဟောအပ်သောသာတက်တဲ့2383ခုနှစ်ဒဝရလာပြီကျော်9ရက်နေ့ခရက်နဲ့2020ခုနှစ်ဖေဖော်ဝါရီလ15ရက်နေ့ရန်ကုန်တိုင်းဒေသကြီးဒလားမြို့နယ်စံပြဒရာချောင်းကြီးရွာကွင်းအမှတ်218ဦးကျန်ကဤဓမ္မတပင်စီရင်ကျင်းပရာမင်္ဂလာမန္တတော်ကြီးအတွက်၌ရန်ကုန်တိုင်းဒေသကြီးဒလားမြို့နယ်အမုံမြို့လေးရဲ့မြို့နယ်တိတိကျေးရွာတိတိရပ်ပတ်တိတိဒေသအတိတ်တိကျောင်းတအတိတ်တို့၌ဗရဏောဆံပြောင်းမွေရောမူကြလေဗရိယပတိပသာသနာတံဝန်ပြာတို့ကိုကျောစာမယုတ်ပွားများအာထုတ်တော်မူကြသည်သံဃာတော်အရှင်မြတ်တို့၏ဘုံရိပ်ကံရိပ်မေတ္တာရိပ်ဩဝါဒရေတုကိုခံယူသည်မြုံမိမြတ်ယမယပရွာအမိရွာပါနာယကလူချင်းမဲ့အပေါင်းတို့နဲ့အနန္တကံဝင်ကျေးဇူးရှင်မိဘများအားကျေးဇူးဆတ်သောအပြင်တရားဝဲမတိဓမ္မဒါနကုသိုလ်ရှင်ချင်းများပြကြတဲ့ဦးဇေကမိသားစုများကနေမိတော့မိဘများအားအမြတ်ဆုံးသောတရားဖြင့်ကျေးဇူးဆရာသာထမအကျင့်များမိဘကျေးဇူးဆက်ဓမ္မတပင်6ညတိုင်းတိုင်းစီရင်ခြင်းမှပြုလို့ရဝဲယနေ့3ရက်မြတ်သောညဤသောရမြတ်သောညအပေါ်၌အမြတ်ဆုံးသောတရားအလုံးတော်ကိုတရားကျေးဇူးစွာပေးလွှင့်ကြလေဓမ္မဒါနကုသိုလ်ရှင်ဦးချေကမိသားစုများနဲ့တကောဝယနေ့ရဝေအသိသိမှတရားနာတရားထိုင်ကြရလာကြတဲ့အာလုံသောအမိဘဒီကောမောင်တမဆွေသာမျိုးသာယောဂိသုရာဇဉ်အာလုံတို့အားဘောရင်များကျေးဇူးဆက်ဟောကြားရမည်တရားကတော့နိဒာနဝကတံယုတ်ပါဠိတော်ပဋိစ္စသမုပ္ပါဒခန္ဓာသစ္စာတံယုတ်ပါဠိတော်ခန္ဓာဝကတံယုတ်ပါဠိတော်နဲ့ဓမ္မတင်္ဂနိပါဠိတော်ဝေဒတိမေအတ္တရာနဲ့မဟာတိကမဟာသတိပဒံပါဠိတော်တို့ကိုအခြေခံ၍ဟောကြားတော်သူရာကောင်းတဲ့ယေရှုဆက်တရားတော်ဒီတရားတော်ဒီကမောင်ကြားသိနေမနာကြားကြသိနေတရားပိုင်ရှင်ဖြစ်တော်မူသောတုံးလောကထွတ်ထာသဗ္ဗေညုံမြတ်စွာဘုရားရှင်ကိုရောမြတ်ကြီးဤခေါင်းတော်ကိုအာယုံပြုပြီးတော့နမောတတ္တသုံးချင်းဖြင့်ငင်းညာဖျားပြခရလိုက်ပြပါအောင်စုYeah.
ရှင်တော်မြတ်ဗုဒ္ဓဤအလိုတော်ချက်ရှင်ရသာရှင်အရဟတသုဖြစ်တော်မူသောမုဂ္ဂဆရာတော်ဘုရားကြီးဉာဏ်တော်ကိုဥထိတ်မှထားပြီးဟောချက်နာကြမှာဖြစ်လေတော်ချက်ဆရာတော်ဘုရားကြီးယေတာတိကုံးတော်မူခဲ့သော มุลานะเนยเลงาสองบุคคลนิญญาพะยะยะมะปุสสังปิเตยะเวสะไลจะยะอังมุลานะเนยเอสะเนสุเอโกอะวะอิมาสะนะปะเอโกญาณิ ဆိတ်ချမ်းသာလို့ထိုင်ပြီးခေါ်ကြလက်ကတော့တရားဓမ္မများကိုအာယုန်တစ်ပါးစိတ်မသွားပဲဆက်လက်နာယူမှတ်တမ်းနိုင်ကြပါပြီတို့အားလုံးဒီကနေ့ဓမ္မဒါနကုသိုလ်ရှင်များပြကြတဲ့ဦးကျေသာမိသားစုများနဲ့တကွာ ญาณิยาวินเตติมะเตยานาเตยไถแก่ออกลาจะได้อาลังกาอมิบะนิโกมังนะมะเสรามิยตะยะกิตุราสัญญะอาลังเนเจยาตุเจยาตายัปปะตุยัปปะตาเมยุราตุเมยุราตาเนตุเนตา တိုင်းသူပြည်သာကဘာသူကဘာသာတတ္တဝအနန္တအလုံးကိုယ်ဤဈာမကျေစေဤဈာနာကျေခရယနှလုံးအိဤခြေလန်တန့်ရှင်းခြင်းနဲ့ပြည့်စုံကြပြီလျက်ရှင်တော်မြတ်ဗုဒ္ဓဟောကြားတော်မူခဲ့သည့် ญาติสันธรรมเทศนาญาโกนาและอนันต์จะบาสีนาได้ใต้แลตีจะบาสีตีได้ใต้แลเจียนจะปวาญญาอัธรปิอีบวะอีขันธาเนเวอริยาปุคคลุปุคคลเนี่ย သောတာဂံယတနာအရိယာအစစ်ကြီးတွေဖြစ်ကြပါစေလို့သစ္စာဓမ္မဖြင့်ကျေးဇူးမဆမ်မိမှာမေတ္တာအာတိတမေတ္တာဝန္နနာဖြင့်ရှင်ဥစွာမေတ္တာပို့လို့အပ်ပါတယ်အလုံးဂျမ်းမာချမ်းသာသာသနာပြုတော်မူနိုင်ကြပါစေ เมตตาอาทิตย์เมตตาวันนาภิเศษอุตตมเมตตาปลดปิเป็นสรอกตัวอาลังกาอมิบะนิโกมานะมะสวยรามุธรรมญาณเนี่ยอาลังกาธรรมปริตตะบางตราก้องตัวอาโกนิญญาเจซุสัตว์ฮ้อจายะเมเตยอลุงดอเปยะเมเตยะนัมเมกะตัวรากังจะเจซุสัตว์ ပြောပါတယ်လေသောတာဂံတေသုသာတဲ့ဒီကနေ့တရားဝဲဓမ္မဒါနကုသိုလ်ရှင်ကြီးများပြကြတဲ့ဥစ္စေကမေတ္တာစုများကမိမရေအနန္တကံအကျေသုရှင်
ဘာသာနေပြည့်သူအတ္တတရားနဲ့မှာသုံးနေကြတဲ့အဘာနဲ့တကဝါတော့ဦးကြီးဦးလေးတော်ကြီးတော်လေးဆွေမျိုးညာတကံနဲ့တကဝါမြုံမြို့ပါရမေရပါရွာမေရပါအတ္တတကဂေါင်းရွာကြီးမားကြတဲ့ကျေးဇူးရှင်အားလုံးတို့အားကျေးဇူးစားသောအပြည့်မိဘကျေးဇူးဆက်အထူးတမန်တော်ဝင်ပွဲနောက်အနာကမျိုးဆက်တဲ့ ဘာသာသမီးငယ်ချင်းငယ်နှမငယ်များတကယ်အတုယူစရာကောင်းတဲ့ကိုယ်တော်ကောင်းမှုဓမ္မဒါနပြုလုပ်တဲ့ပွဲကြီးပေါ့အဲ့တော့ကျေးဇူးကိုစတဲ့ဆိုတာကဘုရားကောင်းစိတ်ဓာတ်ရှိမှဘုရားကောင်းစိတ်ဓာတ်ရှိမှကျေးဇူးစတဲ့အဲ့တော့ဘုရားကောင်းဆိုတာကဘယ်ဟာကိုဘုရားကောင်းလို့ပြောတယ်လဲ ยาเวกะเตญญกะตะเวเตติโรกะเลยานะไมตะตะละปัตติโหติโธกิตะตะตะกิสังกะระติกิสังตะระเวตังตัพโพริตังวะรันติยาติระนะกังโมลัตตะขันยัตตะเพวะอะนังนังกังตะกังโพลันจังติเตอะจินตุราเซนติ ဝေစင်စေကအမှန်စိတ်ထားယုတ်ဖြောင့်သောအပြင်ကတဲ့ညသူတော်တို့ညတအဖို့များကျေးဇူးကိုအထူးရှိတယ်ပြည့်လေရှိသည်၎င်းသူတော်ကောင်းဆိုတာနမတ်တဲ့သူများပြုတဲ့ကျေးဇူးကိုသိရမယ်သူတော်ကောင်းဆိုတာနမတ်တဲ့သူများပြုတဲ့ကျေးဇူးကိုပါလဲသိရမယ်နမတ်တဲ့သိရ ခန္ဓာဝေတိသူမြာပြုအပ်ကျေးဇူးရကောတတ္တရေမတရေဆက်လေရှိသည်၎င်းနာမတဲ့သူတော်ကောင်းလက်ခန္ဓာကသူတော်ရဲ့ကျေးဇူးကိုပြန်ဆက်တာကျေးဇူးကိုပြန်ပြီးတော့ဆက်ပါနာမတဲ့ကျေးဇူးကိုသိတဲ့နာမတဲ့ကျေးဇူးကိုဆက်တဲ့နာမတော် ကလျာဏမိတ်တမေကံဘဂံဆရာကောင်းနေပါပါအတိမိတ်ကောင်းရှိသည်သူတော်ကောင်းဖြစ်မဲ့ပုဂ္ဂိုလ်ဆိုတာကအမိကောင်းဘဂံဆရာကောင်းတမကောင်းမိတ်ကောင်းဆွေကောင်းတွေဘေးကနေတိုင်ဝမ်းပြီးတော့မှခြံရံထားနိုင်မှသူတော်ကောင်းဖြစ်တာသူတော်ကောင်းဖြစ်တဲ့ပုဂ္ဂိုလ်ကဘေးကနေတော့အတိုင်းဝမ်းအခြံရံက သူတော်ကောင်းပြည့်မဲ့ကိုယ်အင်္ဂါနဲ့ပြည့်စုံတဲ့အချမ်းရံအတိုင်းဝမ်းနဲ့တွေ့မှလဲသူတော်ကောင်းပြည့်တာဒါကြောင့်ကလျာဏမိတ်တမေကံဘာကောင်ဆရာကောင်းနေပေါပေါအတိမိတ်ကောင်းရှိသည်မိတ်ကောင်းဆွေကောင်းဆရာကောင်းတမကောင်းမိကောင်းပါကောင်းနဲ့တွေ့စုံဝင်ရသူတော်ကောင်းပြည့်မဲ့ပုဂ္ဂိုလ်နော်နာမလေးဒါလံပါတိဓမ္မကံလေအတ္တဆွေမြအမျက်မပြစိကလေရှိသည်ဟောတိဖြစ်၏ နာမလေးသူတော်ကောင်းလေးရဲ့စိတ်နေစိတ်နှံသဘောကမိကောင်းပါကောင်းဆရာကောင်းသမကောင်းမိကောင်းဆွေကောင်းကကိုအကျိုးကိုလိုလားလို့ပြည့်ပြည့်ပြည့်တဲ့ဆုံးမပေးတဲ့ဩဝါဒပေးတယ်ဆိုရင်အဲ့ဒီအဆုံးမဩဝါဒအတိုင်းလေးစားလိုက်နာနားထောင်နိုင်တာလည်းပဲသူတော်ကောင်းလက္ခဏာပဲပြန်မပြောနားမထောင်မဟုတ်ဘူး ကိုအကျိုးကိုလိုလားလို့ဆုံးမတဲ့သွန်သင်တဲ့ဩဝါဒပေးတယ်။ညံ့ပြတာကပြောပြတဲ့သွန်သင်တဲ့ဆုံးမတဲ့ဩဝါဒပေးတယ်။အဲဒီအဆုံးမဩဝါဒအတိုင်းလေးစားလိုက်နာနားထောင်ပြီးတော့မိဘစကားဆရာသမားစကားမိကောင်းဆွေကောင်းကကိုအကျိုးကိုလိုလားလို့ ပြောတဲ့စကားကိုလေးလေးချာချာလေးလေးစားစားလိုက်နာကြည့်သုံးတာဘာရဲ့လက္ခဏာလဲသူတော်ကောင်းရဲ့လက္ခဏာဘယ်နှကြားရှိလဲနမငါဒုက္ခိတသမိမိမြတ်မောက်ဒုက္ခရောက်တာပြန်ပန္တာမဲ့မှုဆင်းရဲသို့ဤဒိသံသာသမေယေစေဝမဲ့လည်းလှုပ်ကြဲတမှုကိစ္စသို့သော တကယ်တမ်းကတော့တိကိုချင်းသာနာတနာညာရေမချပုံသေးသူသူရပါ၏တဲ့။နာမငါသူတော်ကလက္ခဏာက
ปราหิตสิทธิ์เนี่ยแหละงาก้องซ้ายวาระก็สนละเลยเนี่ยเมียเนี่ยนำลงตาเนี่ยปารมีอย่างนำลงตาจริงเนี่ยโลกาจิวอัลลาห์เสร็จแล้วอะไรเมียเนี่ยนำลงตาเนี่ยโลกาจิวอัลลาห์เสร็จแล้วปราหิตสิทธิ์เนี่ยยัจจุยวาจุตันจุปีจุอันนี้มันนะตาดนาอจุบุเตมุทันเวดฮะ ตัวเราก้องด้วยสิ่งนี้สิกาลูกตัวเราไม่เอาเนาะแต่ยังไม่รู้ตัวเราก้องด้วยสิ่งนี้สิกาตัวเราเนี่ยลักษณะเองงานบันเนี่ยแหละง่ายอ่ะไอ้ง่ายอ่ะมันนั่นมันเป็นการจิตรู้ไม่ได้นั่นมันเนี่ยที่ไหนได้ใช่นั่นมันต้องงานไม่ก้องสิ่งก้องเนี่ยตุยนั่นมันลิงก์ไม่ก้องสิ่งก้องเจอแล้วสิกาบอกงานเถอะนั่นมันงานกะคนยืนรู้พระหิตาสิกาเช่นตันเช่นเดียด อะไรบรายดาเสด็จเนี่ยยาจุยาจุตั้งจุบีดงอเมียวบาดาตานาอจุบเตมุทามิดไอ้ลมบรายดาลงงานเนี่ยเตมุทานาเด็ดเนี่ยมาละงาก้องใจวาระกุศลละเนี่ยเนี่ยเด็ดเนี่ยลงงานเนี่ยจูดาเลยเข้ามาเลยอีกแต่จำเป็นจะอ่านลงงานมีบ้านนี้ก็มันมันเนี่ยอะไรดีกันเนี่ยคุณเชิดการุณเมตตาด้วย ปรายดานั่นลงได้เนี่ยฮะตัวนั้นตัวเดียสกันดูเว็บมาสุกจังอีสิเดียสกันเหล่ามันมีอะไรอย่างใช่ไหมเดียที่มาอันนี้สุกนั่นเดียอันดูแล้วดูช่องนี้อันใดนั่นที่ทำเอาขนาดจริงเลยมันได้เป็นอะไรที่โชว์ไปหรือไม่ในเรื่องนี้อันนี้เลยยังไม่ยาวเลยที่ถึงอันเดียนะจะเอาขนาดจะเป็นอะไรอย่างสุดที่ได้จริงจุ่มเอ็ดหันดูได้เลยเอาเรื่องนั้นเสร็จแล้วยกว่าเราเนี่ยบุเรศไม่ต้องดูได้ไหม เขาได้พิธีการในกระดานนี้อาศัยที่อาเนี่ยก็เราเอาหมู่อาบยาบยาสุดๆก็ชุดละสามเนี่ยยี่เอเจก้าเรามีบ้างก็เจดุสัตตาเจดุสัตตาไปเลยเจดุสัตเดือดละเจดุหมดตีมาเลยเจดุสัตตาเจดุก็มาได้เจดุมาสั่นอะไรเนี่ยเข้ามาเลยอะไรก็ยังเจดุสัตเดนเนี่ยมา สันเดนเล่าเดนตาลกับยาเล่าเดนตัวเราบางเยรนาจีพูดอยู่ตามนามาสีเดอะไรนะครับชาโมอาเชนตาริปุกระปุกระอะไรอาเชนตาริปุกระอาเชนตาริปุกระลูกะตัวเราโยกันนัลลันดาเนี่ยไปไม่เลยอะไรเอเมียนั่งงานบีฮามีนั่นนัลลันดามะมวยบ้านเราเมื่อ อะไรเช่นนาริบุตรอะไรเนี่ยมิวนะครับยามันน่ะมิวบ้านมิวเลยยามันน่ะมิวเนี่ยสุดาอุเชนการุยตัวมีตาสุดาอุตุระกันเลยไอ้ยาบยามาจีกะพันเซนเดลุยงจีธาราตัวนู้นมาเลยยามาจีกะมวยมาเลยผมมาเสียว่าตัวปองน้ำมิวส่วนยามาจีกะอุกังมาไม่ไหวเลย แต่ตัวเองอยู่สักไม่มีไม่หน่อยตัวเดียมาจีเอ๊ะภาษากรรมไม่พอเลยแต่เดียมันน่ะบาดเอาไว้ไม่เอ๊ะอยู่สักแต่เดี๋ยวจะกงเดลเดี๋ยวตัวเองจะกงเดลเล่ลูกเองจ้าดอกเดียมาจีเอ๊ะเช็คกันไม่ได้ตัวเองอยู่สักแล้วจ้ะมูจิมาอย่างที่งานปฏิบัติจ้าดอกเดียมาจีเอ๊ะเช็คกันไม่ได้ เช่นเป็นยามยาจาระยามาจีอุคังกะมวยเลยตัวนั้นบันทึกสุดเลยปกุยริจาระยามาเยอุคังกะมวยปงนาริจาระยามาเยอุคังกะเช่นเป็นยามเมื่อตัวยาจาระยามาจีขับเรื่องกะมุ่งมั่นในการปฏิบัติจาระยามาเยเชื่อกะฉันจะเจ้าว่าเรื่องนี้ตัวฉันจะเจ้าว่าเรื่องนี้จะเกิดขึ้นได้ในจาระยามาเยรู้กันกะ ยันตุยวานาริการะยามาจีเอ็มนาเรวันนี้จับยามาจีเอ็มเชียร์มีสิกะโดยยานางาริการะยามาจีเอ็มชิบวากาโดยจารออสงาทาลูกบงาระอะไรไม่รู้มาการนี้วุฒิมาตัวจีเมื่อไอริยามนาบาดาวันนี้มวยวานะสีสันนี้อะไรมาตุยะมาการนี้ต้องการสิ อะไรต้องมีอะไรตัวนี้กูไปมุกปองแสงอ่ะ
อย่าอย่าเดี๋ยวมาดีกันพาเส้นเนี่ยพาเส้นเสียงว่าละพาว่าละเลยพาเส้นเสียงว่าละเดี๋ยวนั้นจะเรียนรู้เอาเงินเนี่ยตัวเด็ดเลยจีว่าเลยเช่นอะไรก็อารมณ์ละอาจารย์จูละอารมณ์ละเนี่ยอะไรเป็นสมัยเอาเงินเนี่ยอาจารย์เดียวกูจีนกันยังวันนี้อ่ะแต่เป็นสมัยเอาเงินเนี่ยอาจารย์เดียวกูจีนมาเลย ฉันยังวุ่นยากอาเจ้าเอาเงินตัวเด็ดละกันอาเจ้าฉันยังวุ่นยากอาเจ้าเอาเงินตัวเด็ดละกันอาเจ้าอย่างแบบนี้ได้เลยอาเจ้าดีได้ใช่อาเจ้าดีบางเลยก็ไอ้ยาอาเจ้าเนี่ยอาเจ้าหรือไม่อะไรเนาะฉันอาจารย์ลูกเกย์ฉันอาจารย์ยามาเป็นเสียเจ้าลูกเกย์เสียเจ้ายามาเป็นตัวเด็ดละกันนี่เป็นบาดาวันเลย เขาได้ทางการเงินเสียงการเล่นการยังจะบอกว่าไม่ยุ่งจี้อะไรนะเขาได้บาดาลเลยว่าอะไรการเล่นการยังจะบอกยุ่งจี้ได้การมาตะกันเนี่ยชีการไม่ชิวลาเสียการดาลเลยเนี่ยมาเขาดาลเลยเนี่ยอาดายอาดานาดาโกยนาดาบารมีอาดานายตุนดันเดนนาดาลเลยวันนี้ทำอะไรเขาดาลเลยยังกังจูบีเลยมาเขาดาลเลยยังกังจูบีเลยจะบอกได้บาดาลเลยว่าอะไร มาบอกเราเลยไอ้เราตุลกาเรามาเก้าหน้าตุลจงอะไรจะมาจีอาเป็นเก้าหน้าตุลจงอะไรจะมาจีอาเก้าหน้าจะมาจีบางส่วนเนี่ยยิ่งรู้อะไรอยู่ท่าจ้ะตุลกาจ้ะอันนั้นพูดได้บางคำก็การเนี่ยการยังจูบไปแต่ยังไม่ต้องบันทีมาบุญอะไรแค่ยังวันเดียวฮาริตุกริมาเดเซน ตัวเราก็มีนักแต่ตันตระมัดดำเนียนนั้นมองเสียได้ได้แค่ไหนก็ได้ไม่ได้บิดเดือดตามีบารมีที่ได้กองเนี่ยเพราะว่าบ่มว่าตัวเด็ดเราบอกสุดสิตันตระจีวาตัวเด็ดบอกว่าดานะตีละบาวนาเฮตันตระตัวเด็ดจีวาบอกว่าอะไรเฮไม่บันทึกจูจิซุมยาบุอาจารย์เตียงกันเราตีละตมารีเป็นยา อย่าอะไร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 อย่
Yajali Tonya, Mangalay Tonya. Yajali Tonya, Uban Tengaya, Song Daya, Yiwa Daya, Yajali Tonya. Yajali Tonya, Mangalay Tonya. Mangalay Tonya, Salaya, Uba Salaya, Pit Uba Salaya, Mangalay Tonya. Mangalay Tonya. Ada Yajali Tonya, Mangalay Tonya. Manama Alam Chaya. Natami Suna, Mibaya, Ayuwara, Cholomusra, Deva Mlai. And I do not my level, the Zamon Labin is Nakat Nayan is on there. The Zamon Labin Nay Solution. And I Balule, Mahabjama Abawin, Shiwa, Vishindu, Pramato, Awalukutra, Swarasati Abawin. Namini Koya. अरे नामें जी कोई आगो बल्ली ना सांचू यारे पुए अरे वो तुरुन ने मारा बाला नखा दबे पुए लुक हो बारे बाला नखा दबे पुए जाने मालूम जाने लुम्मच भी न्योरे पुए मोड़िया बाला नखा दबे पुए बल्ली ना सांचू यारे पुए नामें जी का बने या कोई आ नामें जी बने यारे Mahabhyama abhavan tuya ayyan namenjirin tammandori bobya. Mahabhyama ayyan lawayan layayan tammandori khora bobya. Aran namenji koya. Aran namenji koya. Choji koloma nire. Tadamon labi nire. Aran namenji koya ko puzo re poe. Pero bandikala nayok lini bobya. Gulu sema ma nayok lini poe li nani negro bori bai pama bo. Anak tu bila kata lelaki, lelaki mana?
ตัวนั้นเองสวนนั้นตัวอริยกะจวนขึ้นสรแล้วลุบมาได้ตะละวะนะสรุปจนะนัวสวยเลยเวนัวสวยเลยโกกองเสยสวยเลยโกกองโตสวยเลยโกกองวัดสวยเลยโกกองเจ็ดสวยเลยโกกองโกกันนั้นนี้ดิเวตัวเนี้ยสวยเลยโกกองซ้ําเนี่ยสวนนั้นสวนนั้นตัวเราอ่ะอิจิจิดิแท้จ้ะตะละวะอารมณ์บรรณမျိုးไล่โกติวะครับเนี่ยตะမျိုးตะမျိုးเลี้ยงโกกองโกกอง တမျိုးတမျိုးလျင်ဘုရားဘုရားဘုရားကိုကိုလီဆက်ရပါဘုရားကိုကိုလီဆက်ရပါဘုရားရှင်းတဲ့တင်တဲ့ပါဘုရားဘုရားအော်ကိုနဝင်းမိုးလင်းမသိဆိုအဲ့ဒါပဲအဲ့ဒါကိုနဝင်းဆိုတာဘုရားထေရဝါဒဗုဒ္ဓသာသနာကလာခဲ့တဲ့စကားမဟုတ်ဘူးဗြဟ္မဏဘာသာကလည်းနမကြီးကိုရောက်ကိုဗလိနတ်စာကျွေးတဲ့ဘက်ကလည်းဆင်းသက်လာတဲ့စကားလုံး ထေရဝါဒဗုဒ္ဓဘာသာကိုဝင်ပူဇော်ရောက်တော့မယ်ဆိုတဲ့အကြံကတော့ဂုံတော်ကိုးပါးနဲ့ပေါ်ပူဇော်ဘုရားဂုံတော်ကိုးပါးနဲ့ပူဇော်အဲ့ဒါမျိုးထားလိုက်တော့အဲ့ဒီမလိနတ်ကကျွေးတဲ့နေကြလို့ရှိရင်ဝဲလန်းတပင်တွေကလည်းယောဂီတို့ရာချင်းချင်းသေးများပေါ့ဝဲလန်းတပင်တွေကလည်းအဲ့တော့ဝဲလန်းတပင်တွေကလည်းချင်းချင်းသေးများစီကားလိုက်တာ ပွဲတွေကလည်းစီကားလိုက်အဲ့တော့ပွဲလမ်းတပင်တွေကစီကားတဲ့အခါကျတော့အရှင်သာရိပုတ္တရာကြီးတို့လောင်းကြပြတဲ့ဥပါဒေသအဲ့တော့ဥပါဒေသနဲ့ကောလီယာရှင်မောက္ကလလောင်းတာတကယ်ကြီးနဲ့ရောက်သူတို့များကလည်းလူလူကြီးတွေဟုတ်ဗျာအဲ့တော့ပွဲတွေနဲ့လည်းကြ သူတို့ရဲ့အစီအမံအထုံးဘွက်ကဗလိနတ်စာကျွေးရမယ်နေ့ကြလို့ရှိရင်သူတို့ရွေးချယ်လာတဲ့ပတ်တော်ဟာ80တကောင်ပေါ့ဗျာအဲဒီ80တကောင်တခါတည်းတကောင်စီတကောင်စီဆွဲလာဆွဲလာပြီးတဲ့အခါကျခုနကသုံးမိန်ပတ်လည်းရှိတဲ့ကျင်းကျင်းနဲ့ရောက်လို့တော့တခါတည်းချစ်ပါတယ်တုတ်ပြီးမှဘုံးလို့ဆိုတိချ นี่มันอะไรเจนน่ะมาตะกาเลยซวยแล้วเลยไม่ได้เจนเนี่ยเตยลงมาแล้วมาหาลาลึกเลยไม่หมดด้านน่ะดีอ่ะนี่เราตุยดิฮะจ้าอะไรจ้าล่ะเว้ยตุยดิคุณน่ะจีนๆแท้มาสุทาเอากระเสิกตัวอ๋อเอ็มเบดโดงะเปาะเบ็ดโดบาตะบอเปียสุทามีได้อาการจ้ะอะไรตุยดิเนี่ยตะตวาดิเนี่ยเลจองตุยเนี่ยตะกองนี้ตะกองตะกองนี้ตะกอง အဲ့မှာလက်ပြရတယ်ဟာလာလို့လက်လက်လေးတဲ့သူများတဲ့ကိုလက်နေဆိုတာကုသလားအကုသလားအကုသပါဗျာအကုသပါဗျာအကုသဒါမဲ့ဒီလိုတွေကကုသနဲ့အကုသနဲ့ခွဲခြားလို့သိရလားသိပါဗျာဒီကနေ့ဒီအိန္ဒိယနိုင်ငံမှာအဲ့ဒီဝါဒတွေဒီကနေ့ဒီရှိတော့ဒီကနေ့ရှိတယ်တလုံးကဣတရိယမှာ တရိษံကေစေယိတရိษံချစ်သူများဘွဲကနေတော့ကံကွက်နေတဲ့ဈာနကနေတော့မှဘာသာရေးသုံးတန်းဆယ်လာဆိုတော့ရေပူဇော်ဘွဲတွေဗလိနတ်စာကျွေးတဲ့ဘွဲတွေတရိษံထောက်ခွနရာကျော်တယ်တတ်ခဏရလားအိန္ဒိယမှာအခုလို့ကိုကြီးတဲ့မှာတတ်လိုက်တယ်ဗျာရဲရဲဆက်ဆက်မြင်မကောင်းအောင်ပတ်တယ်တကွင်းလုံးကိုရဲတောင်းနေတာပဲဈာရိတန်တဝါလေးတွေရဲ့တခါတဲ့ကိုယ်တွေနဲ့ ခန္ဓာကိုယ်လူလိမ့်ခန္ဓာကိုယ်တို့နမင်းကြီးကိုရအဲ့ဒီနမင်းအဲ့သွေးတွေနဲ့နမင်းကြီးကိုရကခေါင်းကနေစလောင်းတာအဲ့ဒီနမင်းကြီးကိုရကခေါင်းကလောင်းပြီးတော့မှအဲ့အယုတ်ကပြီးချလာတဲ့သွေးတွေကိုသူတို့ခန္ဓာကိုယ်တော့တင်ကြအနေနဲ့ဒေရှင်းနဲ့လက်လာပါပေါ်တဲ့စီဝါရေးတက်တယ်ဆိုတော့ယုံကြည်ချက်နဲ့ရှောင်းရှားကောင်းလိုက်တာအတိညာမဲ့တော့ religion ရန်ပြီးတော့ဆောင်ရကြတယ်။ဒါနဲ့မှလေးတွေရဲ့အသက်ကိုသတ်တယ်ဆိုတာကုသလားအကုသလားလဲ။အကုသပါဗျာ။ဘုရားကုသနဲ့အကုသတော်ခွဲခွဲခြားခြားဝေဖန်လို့ပိုင်းခြားလို့သိသေးရလား။သိပါဗျာ။မသိတော့ဘူးဗျာ။ကြောက်ရွံ့ပေါင်းလိုက်တာ။
ထိုင်နေမြင်တွေ့လဲတော့အရှင်သာရိပုတ္တရာလောင်းနေဥပ္ပါဒိတ္တနဲ့ကောလိယစိတ်တွေမြင့်စိတ်တွေမြင့်တဲ့စိတ်တွေလေးတော်နဲ့တကတော့ပွဲစားစားနဲ့ရှောက်တော့ဗျာရှောက်ရင်ကတော့ကဲတူတူပြောတော့ဓမ္မတောင်ကဖြစ်ဓမ္မတောင်ကဖြစ်ပြီးတဲ့အခါကျတော့ကဲငါကငါတို့တော့မဖြစ်တော့ဘူးဘုရားဆရာကဘာကဲဘုရားဆရာတော့တူတူပြောသိသိဆိုင်နေတယ် ဒီကနေ့တို့အားလုံးတို့ကောင်းတို့မှတ်တာအဲ့ဒီအိန္ဒိယနိုင်ငံမှာဒီကနေ့ဒီဘုန်းတော်အရှိတောင်အာရှအာရှမှာတရုတ်ထက်စောတဲ့ကမ္ဘာကိုဂျီယိုလော်ဂျီစတင်ထွက်တာအိန္ဒိယနိုင်ငံအာရှနိုင်ငံတွေထဲမှာဒီမိုကရေစီမူဝါဒကိုစတင်ကျင့်သုံးတာလေအိန္ဒိယနိုင်ငံအင်္ဂလိပ်စာအင်္ဂလိပ်စကားနဲ့ ပေါ်တော့အာရှမှာဆိုလို့ရှိရင်တကယ်အိန္ဒိယဟာကြားကြီးတကောင်ပဲစီးပွားရေးမှာလည်းတကယ်ကြားခရီးလက်တက်ကလူကြီးသံမောင်း90ဆက်ရှိတယ်ဒီကနေ့အိန္ဒိယနိုင်ငံမှာလူကြီးသံမောင်း1000ချောက်ရာကျော်ရှိတယ်လူကြီးလည်းများလိုက်တာပိတ်တာပညာတွေလည်းထွန်းကားလိုက်တာနျူကလ িয়ার ပါတာတုံးလုံးကြီးတွေနေကြအဲ့ဒီဘာအုံးမမွေးတဲ့တုံးလုံးကြီးတွေကိုလိုပဲအရိယာဆိုကိုယ်ွယ်လိုက်ကြတာနဲနာမဟုတ်တကယ်ကြီးအိမ်ရနေကြပါကိုယ်ွယ်မကုန်စမ်းနေရှောက်ဆရာကောင်းလိုက်တာအဲ့ဒီပလိနတ်စာဖူစာပွဲကနေစင်းသက်လာတဲ့ခါကျတော့တို့မြန်မာနိုင်ငံမှာနတ်ကနာပွဲဆိုတာဖြစ်လာတယ်ဘာပွဲလဲကြည်ကြည်ကြောက်ဘာပွဲလဲ ตังไลซาไลมูไลยูไลออไลเฮไลเปียวไลปาไลเซไลซูไลกาไลคงละพอกันละครับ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 
panzelo, Tabaraga panzelo, Alaga panzelo, the Jaminiga panzelo, Boroga panzelo, Wanoga panzelo, Quayanga panzelo, Udiwaga panzelo, Letabiga panzelo, Kuyoga panzelo, Mandalega panzelo, oh, Neda panzelo, Nemoguru, whatever. Why only one letter me said about Hare Krishna, Boro Mahindra, don't the common man. Daria Bahayusana go where they got a bit of pansition water. Pawanaway. So then you're going to win an army and do the Lulula, a young Jula. A young D, praise that. A Jodi, come out back. Found like that. အကျောင်းနဲ့အကျိုးအဲ့ဒါကိုအကျောင်းမှန်တဲ့ကညာဝရိယကိုပယ်ပြီးတော့မှဘိုးတော်ကြောင့်ဘွားတော်ကြောင့်လက်တော်ကြောင့်နတ်တော်ကြောင့်အဲ့လိုသွားပြီးတော့မှဒါဝရတရားကြောင့်အားလာကြောင့်အဲ့လိုသွားပြီးတော့မှယူလိုက်လို့ရှိရင်အကျောင်းမှန်ကိုပယ်လိုက်တဲ့အတွက်အကရိယဒိဋ္ဌိဟဲ့အကျောင်းမှန်ကိုပယ်လိုက်ရင်ဘာဒိဋ္ဌိအကရိယဒိဋ္ဌိပါဗျာဟောကောင်းတာလို့ရင်ကောင်းချင်မပေးပါဘူးကွာမကောင်းတာလို့မက
ဒီလိုလေးတာလေးတော့သွားယူလိုက်ရဲ့အဲ့ဒါနတ်တိကဒိဋ္ဌိဘာလဲဒီလိုက်နတ်တိကဒိဋ္ဌိပါနတ်တိကအကျိုးမရှိဘူးတနည်းပြောရင်အနာကဆိုတာသူတို့မရှိဘူးနောက်ဘဝမရှိဘူးနောက်ဘဝမရှိတော့ကုသိုလ်လုပ်လို့လဲကုသိုလ်ခံစားရမလို့အာကုသိုလ်လုပ်လို့လဲအာကုသိုလ်အပြည့်ခံစားရမလို့တို့ရွတ်ပြတ်တာ အကျိုးကိုပယ်လိုက်တာဟာနတ်တိကတိတ်တိဟဲ့အကျိုးကိုပယ်လိုက်တာဗာလေဒီနတ်တိကတိတ်တိဗာလေဒီဝါရတွေလူငယ်တွေဝန်းနှမဝန်းမမသိကြောက်ရအောင်ဘုရားမြန်မာနိုင်ငံမှာမိုးပြာဂိုင်းဆိုတာဒီလိုပဲဘုညာနာတို့ဥဆောင်လာတဲ့မိုးပြာဂိုင်းဆိုတာနိုင်ငံတော်ကနေတော့အာဓမ္မဝါဒဆိုပြီးတော့မှဒါတုတ်တေရှင်းနေပြီးတော့မှထောင်းသေးကြအစ်တွေပြီးအခုတော့လွတ်လာလွတ်လာတော့ဖေ့ဘွတ်မှာ ตัวเนี่ยวาระวาระเนี่ยเอาเปล่าแค่ซาวเลยเปลี่ยนแผ่ไส้จอกอย่างก็ก้าวหน้าลุกๆแล้วก้าวชูมาไปบ่ไม่ก้าวหน้าลุกแล้วไม่ก้าวชูไม่ไปนับว่าสุดาแล้วไม่ใช่หูนับว่าไม่ใช่หรอกก้าวชู
ဆိုကြလဲခန်းစားစမ်းစမ်းတဲ့မလုံဘူးဆိုတော့အဲ့ဒီဝါဒကိုလက်ခံချင်းတော့တဲ့ပုံကိုယ်တွေကလည်းအများကြီးဥဇံဟောပြတဲ့ပုံကိုယ်တွေကလည်းစာမတတ်ပေမဲ့ပုံကိုယ်တွေမဟုတ်ပိဋကတ်တရားပါရမီဘိဝန္တတရားဝတ္တန္တကတရားပါဘုရားကြောက်ကြရကောင်းလိုက်တပိုင်းကြောက်ကြစာရရုံနဲ့ခမလန်သဘောညာ ထမန်းနဲ့အပြောတန်တဲ့တော်တန်မှတူပါစောရကတူပဲလာလျင်သူတဲ့ငါညင်းတဲ့လူသာပိဋကအစွဲထောင်းလျင်အပေပေါင်းစင်းမဲ့လူသာလို့ကျေးဇူးရှင်လည်းဒီဆရာပြေးစာဆက်တော်မူခဲ့ပရိယတ်ဒီစာပေတတ်ပြီမဲ့လည်းပဲအောက်လွဲလိုက်အလွန်တန်ကြောက်စရာမကောင်းလားကောင်းလားကောင်းတယ်မိုးပြန်ကန်ကဒီတိုင်းမဲရုပ်လို့ သာမတ္တတံဆာတ္တပြီးတော့အောက်လွဲတာဗျာကြောက်စရာကောင်းလိုက်တာအဲ့ဒါနိုင်ငံလောကနေတော့အတ္တမဝါဒနဲ့အာနာသတ္တမဆက်ပေါ့နိုင်ငံလောကမန္နာကနေတော့မှဓမ္မဆက်နဲ့ဒါအတ္တမဝါဒအခြေခံပေးလိုက်နိုင်ငံလောကနေအာနာဆက်နဲ့သူဆိုင်ဆိုင်ပုဂ္ဂိုလ်ကိုဖမ်းပြီးတော့မှဥပဒေကြောင့်အရာကလည်းဆွေးကြည့်ပြင်းမှတရားရေးဆိုင်မှာထောင်းနေခြင်းချအခုတော့လူကြီးချက်တာကိုလည်းလွတ်ဒီဝါဒတွေပြပြအနာကမျိုးဆက
ိသွားရင်ကောင်းတာလို့လို့လည်းကောင်းချင်မပေးဘူးမကောင်းတာလို့လို့လည်းမကောင်းချင်မပေးဘူးနောက်ကလည်းမရှိဘူးဆိုတော့ကအထင်တိုင်းကျဲမှာပေါ့ကလေးတွေကမဟုတ်လားဟုတ်လားဟုတ်ပါဘူးဟာမကောင်းမှုဆိုရင်တော့ဆောင်တော့မှာပဲကောင်းမှုဆိုရင်ဆောင်တော့မှာပဲတော်ပါ့မလားဟုတ်ပါဘူးအဲ့ဒါဘာကြောင့်လဲလို့လဲအကြောင်းနဲ့အကျိုးကိုပိုင်ပိုင်နဲ့နားလေလို့လားနားမလဲလို့လားနားမလဲလို့ပါဗျာနောက်တကအဟိတုကတည်းကအခရိကံပဲနှုတ်သွယ်နှွယ်အဟိတုအကြောင်းကိုပဲရင်အခရိယတည်းကအကျိုးကိုပဲရင်နတ္တိကတည်းကအကြောင်းအကျိုးနှစ်မျိုးလုံးကိုပဲရင်အဟိတုကဒိဋ္ဌိဆိုတော့သက္ကလာဆရာကဒီလိုဖွင့်လာတယ်အဲ့တော့ဒီဒိဋ္ဌိအယူတွေရှိနေတဲ့အတွက်ကြောင့်မလို့လည်းပဲအမေသားလေးပုံနှိမ့်မနဲ့တကွာသူတို့ပုံနာမျိုးနွယ်တွေအားလုံးယမနာမျိုးနွယ်တွေအားလုံးဟာဒီဒီယူဝါဒကြီးတွေနဲ့ဓာတ်တွေကိုကွယ်နတ်တွေကိုကွယ်အဲ့ဒါမဟာပြေရကနတ်မင်းကြီးတွေဟာတကားလည်းနှစ်တန်းနှစ်တန်းမလင်းနတ်စာကျွေးနေကြနှစ်တန်းနှစ်တန်းတွေ့လိုက်တဲ့တ ত্ত্ব ဝါတွေကများတာမှမဟုတ်ပဲဒီကနေ့ဒီအိန္ဒိယနိုင်ငံမှာအားလုံးမဆုံးနိုင်ဘူးဖယားမကွင့်နေတဲ့အယူဝါဆအဝါဒတွေနဲ့တလက်စင်ကမကုန်းလောက်တာချစ်သုံးလာလိုက်တာဒီကနေ့ဒီအိန္ဒိယနိုင်ငံမှာစဉ်းစားတလောမှာတယ်မှာတော့ဒီတရိစ္ဆာန်နဲ့အကောင်ပေါင်း1900ကျော်တတ်ခံရတာနည်းလားဗျာ။ဒါပြန်ကုသိုလ်တွေလားအကုသိုလ်တွေလား။ကုသိုလ်ပါဗျာ။ကုသိုလ်နဲ့အကုသိုလ်လောက်တော့ခွဲခြားလို့တောင်မှမသိနိုင်ဘူးဆိုရင်တော့ဒါလူမီကမတ္တာလို့အမိကအစ်စ်လောက်ပဲရှိတော့တယ်လို့မှတ်ရမယ်နော်။မှန်ပါဗျာ။ဒါကြောင့်ကုသိုလ်တော်ကမှတ်ထားပါလား။အဲ့တော့ဒီဒိဋ္ဌိ3မျိုးကိုနိယတမိစ္ဆာဒိဋ္ဌိလို့ခေါ်တယ်။ဗာဒိဋ္ဌိလေ။နိယတအဲ့ဒါနိယတမိစ္ဆာဒိဋ္ဌိတဲ့ဒီနိယတမိစ္ဆာဒိဋ္ဌိနဲ့ကသိလို့ရတော့ရုပ်တွေရင်ဒုက္ခတိဆိုတာမစင်စားနဲ့ဟာဒီဒိဋ္ဌိသုံးမျိုးကလေဒုက္ခတိကိုလည်းကန့်ကွက်တယ်နိဗ္ဗာန်ကိုလည်းကန့်ကွက်တယ်ပြောပါလိုက်ဒုက္ခတိကိုလည်းကန့်ကွက်တယ်နိဗ္ဗာန်ကိုလည်းကန့်ကွက်ဒီဒိဋ္ဌိသုံးမျိုးနဲ့အဲ့တော့ယောဂီတို့အတွက်ဒိဋ္ဌဓမ္မဓာတ်ရိုက်နားလည်တဲ့စကားလုံးကပြောရင်ယောဂလူဓာတ်ကိုကွယ်နတ်ကိုကွယ်ကြက်ကိုကွယ်ကွယ်ရင်ဥဒ္ဓဘဝလက်ချင်းကြီးဆက်မှာဟာဒီကစ္စံဘောရဲမဟင်္ဂရာအိမ်မှာဓာအောင်နတ်အောင်ကြက်အောင်တန်လန်းကြီးနဲ့သိဖယားတကာသိကျောင်းတကာသိညာတကာသိဘာတကာသိသိနတ်အောင်တန်လန်းနဲ့သိလို့ရတော့ကွာအဲ့လေပုံမဲရှော့တော့မပြောပြရဘူးသုတ္တနာပိတကဝိမာနာပိတဝတ္ထုပါဠိတော်ခုဒ္ဒကတကပိတဝတ္ထုမှာဘာပြောတတ်တယ်ဖယားရှင်ဘုရောမြတ်ကြီးကအဲ့ဒီဝတ္ထုမှာမပြောတာနတ်ကတော်များပေတဲ့အခါကျတော့မစင်စားပိတ်တာတဲ့။ဟေးနတ်ကတော်တွေသေတော့ပါလေလေဟေး။မစင်စားပိတ်ပါဘူး။တရားတွေနာပြီးတော့မှဒိဋ္ဌိအယူမှမပယ်ကပ်နိုင်ဘာလို့ကိုတရားဝဲလုပ်မှာလဲ။ခုချက်ကရှုံးတယ်။ဟုတ်လားလေ။သုတ္တရာကောင်းနေအဝေးရလာတာရှုံးတယ်။ဘာတိညာမှရမသွားဘူးဆိုရင်ရှုံးလားရှုံးလား။ဘာကြောင့်မလို့ရောက်လို့တစ္ဆာတွေကနာလဲနာနိုင်ပါစေ။ဘုန်းကြီးတို့ကျေးဇူးတတ်ပါလေ။နာတဲ့အတိုင်းလည်းသိပါလေပြီးတဲ့အတိုင်းလည်းစဉ္ညာကျုပ်ကပွားများအထုတ်နိုင်ကြပါစေ။ရှောင်တဲ့နာကိုရှောင်နိုင်ပါစေ။ဆောင်တဲ့နာကိုဆောင်နိုင်ပါစေ။ရှင်းပါရှင်းလား။ရှင်းပါရဲ့။ဒီဓာတ်တွေနတ်တွေကြက်တွေကိုကိုွယ်ပြီးတော့မှဟာလုံးလုံးချင်တဲ့လုံး။ဟောမောင်ကျော်ဆိုတာကလည်းတို့အားလုံးသိပြီသားလေ။ဗါလည်းလေ။ဟိုကနေ့နတ်ထဲမှာဘယ်လိုလဲဟို။ဘယ်လို့။ကိုကြီးကျော်။ကိုကြီးကျော်။ဒါကြောင့်ကိုကြီးကျော်တော့မခေါ်ပြတာလေ။ခေကြီးကျော်။ခေကြီးကျော်။
ตู้ผีจอลูกคอยไปกินอามิงไปเลยล่ะบ่หึผีจอเอามาเลยมุละมุแมยุละยุแมตุกุจีจังแมตานนาอยู่ได้กุจีจังตุกุจีจังอ๋ออย่าตมะก็ตานนาขึ้นมาก็ดุบงนี่แหละใครไอ้นี่อยู่นี่ล่ะฮะที่มานี่ฮ้อไล่ย่ะล่ะพระบัดก็ม้อนี่ล่ะเว้ยมันน่ะบัวนี่บัวญาบัวน่ะก็ได้ดิกริตาโหโหมันเลียนี่เลยล่ะฮะดาวชาวโหยเตยามะเลยรุตรีธรรมะไปมามามีญีสุเตยาจังมาไอ้กันน่ะฮ้อปลิมอสิ้นน่ะดาวชาวนี่ก็ถั่วล่ะมันน่าอ่ะโหยนี่มาฮ้ออ่ะสินซาအဲ့တော့ဒီဓာတ်တွေနတ်တွေကြက်တွေကိုယ်ပဲပြများတင်လို့ရတော့နတ်တော်များပြည့်ရင်မစင်သားပိတ်တာသိနတ်တော်များသိရင်မစင်သားပိတ်တာနတ်ကိုယုံကြည်တဲ့ပုဂ္ဂိုလ်တွေဓာတ်အုံတလန့်နတ်အုံတလန့်ပြည့်ရင်တော့အမ်ဘာသာပိတ်တာဒါပိတ်တာလေအဲ့တော့ဒုသူတော်ကောင်းတွေကိုမေးရအောင်ပဲဘုန်းဘုန်းတို့တရားနာပရိသတ်အားလုံးတော့ဒုညီကောင်မန္တမဆွေတော်မြို့တော်များမိခင်ပါခင်များသားတို့တမီးတို့ဤအားလုံးသူတော်ကောင်းတို့မေးရအောင်မယ်တို့သူတော်ကောင်းများမစင်စားပိတ်တာနဲ့အမ်ဘာသာပိတ်တာဘယ်ပိတ်တာဖြစ်ခြင်းလဲပြောမေးရအောင်ပါဘုရားမေးရအောင်ပါဘုရားဘယ်ပိတ်တာမမပြည့်ကြဘူးအိမ်ပေါ်မှာတင်လာတဲ့နတ်အုံးတွေငါပြောတယ်အုံးဘွယ်နတ်ဘွယ်ဘယ်လိုလုပ်ကုန်မလိုက်ပါဘုရားရှင်းရှင်းပြောมันมันเลยซะเลยน้องเนี่ยมันมันเลยซะหึสิจะไม่ใช่ล่ะสิล่ะเอ้ไอ้ถ้าอุตตละละอุตตละจะอุตตละเนี่ยเปลุก็တော့ยกดูบาตะกาติติยกดูโอเคจาปุญญะติตินากามรูปกะไตกะตะปวะกันตะเปตะมะตะคุณะอายันติทุกขะไตปาริโดဟာဒီဒေဒီတန်တန်ဆေလို့ရပုဏ္ဏတမန်တို့ကလည်းအပယ်လို့မအာယံဒီကြံချောင်းမယ်ဟောပြီအရင်ပိဋကဘဝကလွတ်တဲ့အခါကျတော့သဟာဝကတ္တကဏကမ္မတယတရားတို့ဓမ္မစေတဝန္တိလက္ခယာတေဒီပတိကေသာမိလပတံဝပိရတိကေသိသတ္တဝါပါရိသဝိပမတာစေသဝိဒနာနိအဘဘကတောဧတံမိသံဃေရတနာပတိနာဧတေနာပစ္စေနာသဝတောလူကြောက်ရမလားကြောက်ပါရဲ့အားလုံးကြောက်ရမလားကြောက်ပါရဲ့ဘယ်ဓမ္မတော့ကြောက်ပါရဲ့ယရဏကုတ်ဓမ္မညမလို့ပါပြောတာတော့အဲ့ဒါပြောတာယွတ်တော့ယွတ်တယ်လို့ကြားရကြတယ်ဘာကမှမသိဘူးတဟဝတ္တတနာသမတယအကြောင်းကျုပ်ဉာဏ်မှခန္ဓာပြောင်းခန္ဓာပြောင်းကောင်းစွာမောသာနားလည်အောင်လို့သမားလို့ဒါပြောတာဗျာတာအတုဓမ္မဘဝဒိသေတာဘောနိပိုင်ပိုင်နိုင်ငံအကြောင်းအကျိုးကိုကောင်းဆောင်မစွာနားလည်ရဲ့တန်အတုဓမ္မဗိဒါဘုံတိအပယ်လေးပါးကိုရောက်သိနိုင်တဲ့အကြောင်းတရားတွေကိုပယ်တတ်နိုင်ပါလေ။အဲ့ဒီအပယ်လေးပါးကိုရောက်သိနိုင်တဲ့အကြောင်းတရားတွေကဘာတွေလဲလို့မေးတဲ့အခါကျတိသက်ကာယဒိဋ္ဌိနှိဝိသိကိစ္စသုံးသီလပတ္တပရမာကဒိဋ္ဌိအဲ့ဒါသီလပတ္တပရမာကဒိဋ္ဌိဆိုတာကဘုန်းကြီးတို့မြန်မာလူပြောရရင်သီလနဲ့စန့်ကျင်တဲ့အချက်ပြောပါလေ။ကဲခုနကရုပ်လိုတရိစ္ဆာန်တွေပတ်နေတာသီလနဲ့ရှင်နာလန်သီလနဲ့စတင်တာလားစတင်ပါပါဘုရားဟောမောင်ကျော်ကျင်းသွားတဲ့အရက်တော့တာရောစတင်ပါပါဘုရားဖဲရိုက်တာရောစတင်ပါပါဘုရားကျက်လောင်းတာရောစတင်ပါပါဘုရားသီလနဲ့စတင်တာလေဟုတ်လားရေဟာကားလိုက်ခေါင်းလိုက်ဆဲလိုက်ဆူလိုက်အော်လိုက်ဟဲလိုက်ပြောလိုက်ဆူလိုက်တက်လိုက်ခဲလိုက်ဝေမာလိုက်ပုတ်ကလိုက်ဒါတွေရောစတင်ပါပါဘုရားသီလနဲ့စတင်တဲ့အချိန်နဲ့မလို့သီလဗတ္တပရမမသီလဘုဇ္ဇတရားဗဒ္ဒစัจဉာပရမမတ်တော့ကျင့်သုံးတာဗျာနတ်ကနဘုဇ္ဇသီလမတ္တပရမမတ်ဗျာသီလနဲ့စัจဉာနဲ့အချင်းဒီအချင်းတွေကိုကျင့်ဘာတော့ဒီအချင်းတွေကျင့်တာလဲလန့်လာပါပေါ့မယ်အန္တရာယ်ကင်းမယ်ဘေးရှင်းနဲ့စီဝါရေးတက်တယ်ဒီအယူနဲ့လုပ်နေတာမဟုတ်လားဟုတ်လားအယူမာနအယူမာလာရေးသီလမတ္တပရမမတ်ဒိဋ္ဌိရှင်းနေနော်ဘာကြောင့်မလို့ဒီဒိဋ္ဌိအယူစာရေးတွေများဘတ်ဆိုသိပါလို့တော့သွားပြီဗျာသတ္တဝါပါရိသနာဝိပမုဒ္ဒောအပေလေးပါးကမလုပ်ဘူး။ဒါကြောင့်နတ်တော်များသိတဲ့အခါကျမစင်စားပိတ်တာ။နတ်ကိုယုံကြည်တဲ့ပုဂ္ဂိုလ်နတ်အုံးတလန်ဓာဩဒနာပေတော့အမစားပိတ်တာ။အဲဒီကနေလွန်မြောက်လာလို့ပိတ်တာဘာကလွတ်လွတ်လူဘဝလူခန္ဓာရရင်စစ္စာပိဌာနနေအပပကတုံပါဠိတော်
ဖယားဟောမလွဲဘူးနော်စေသာဝိဒါနနေအဘဘကတုံမရောက်ကောင်းတဲ့6ဒါနချွတ်တန်းဝင်တတ်တဲ့6မျိုးဘာလေးလဲစွန့်အပင်ကံယူတုမိစ္ဆာတိတိဘယ်နှမျိုးလဲပြန်ပြောဘာလေးတော့စွန့်အပင်ကံယူတုမိစ္ဆာတိတိဘယ်နှမျိုးလဲပြန်ပြောဘာလေးတော့ကံယူတ္တိမိစ္ဆာတိဘယ်နှမျိုးလဲ၆မျိုးပါဗျာ၆မျိုးဆော့မွေးကလေးကပိုလီယိုဖြစ်နေမွေးလာတယ်ချက်မပြေဘူးချုံမမသိချင်မမသိဖမမသိငမမသိပုံမမသိအိမမသိနေမမသိနေထောင်မမသိစဉ်းစားနော်ချမ်းသာတဲ့မိခင်ဝါတတပရိသန်တွေကတော့တစ်သေးသားလေးတစ်သေးသမီးလေးမွေးတယ်ဒါပေမဲ့ဆော့အပင်ကံယူတ္တိမိဘရဲ့စိတ်တွေခံစားလို့ရအောင်မလားရအောင်ပါဗျာကိုရက်ွက်တယ်မှာရုပ်အရာတက်မှာဗျာတန်းတန်းပြီမှာထွက်လိုက်စမ်းမှာသုံးအသင်္ကန်းယူတော့မိစ္ဆာတွေအများကြီးချူလာရှိလားရှိပါဘူးဗျာတချို့ကလည်းပြောမှာပါဟော်မုန်းတက်တယ်လွန်ကဲလို့ပါလို့ညာတယ်ဒါရုပ်သမားကရုပ်ပါလီပြောမှာပဲလေမှန်ပါပါဗျာမြတ်စွာဘုရားရှင်ကိုရောမြတ်ကြီးပြောတာတော့မဟုတ်ဘူးပါတဲ့ရုပ်ဆိုတာကအတိုင်းကလူနဲ့ထောက်မှတ်မယ်ပါတဲ့ဟုတ်လားတကယ်တော့အကြောင်းတရားကိုကြည့်လိုက်တော့အဲ့ဒီမိစ္ဆာတင်းကြီးကြောင့်ဖြစ်ကြတာတဲ့ဘာကြောင့်ဖြစ်တာလဲမိစ္ဆာတင်းကြီးကြောင့်ဖြစ်တာနိယတမိစ္ဆာဒိဋ္ဌိဆိုတာနိယတမြဲသောမိစ္ဆာမှားသောဒိဋ္ဌိအယူအမြဲတမ်းမှားတဲ့အယူလို့ပြောတာဒီဒိဋ္ဌိတွေဘာကြောင့်ဖြစ်တာလဲဒီဓာတ်ကုတ်ကနတ်ကုတ်ကချက်ကုတ်တွေဘာကြောင့်ဖြစ်တာလဲမင်းအကြောင်းမှန်အကျိုးမှန်ကိုမတုံ့တတ်တတ်လို့ပြောပါလေအကြောင်းသည်ပရိစ္ဆာအကျိုးသည်ဘောဓအကြောင်းသည်ပရိစ္ဆာအကျိုးသည်ဘောဓပေါင်းလိုက်တာမြမလိုညာလိုက်တော့အချောင်းနဲ့အကျိုးဟဲ့မြမလိုညာလိုက်တော့ဆောင်းနေသူပါဗျာဒီအရှင်သာရိပုတ္တရာတို့ရဲ့အမေဖြစ်တဲ့ပါရိပုံနိမနဲ့တကွာတော့ဆွေမျိုးညာတဲ့ကားတွေမှာဒီကျောင်းကျုပ်နေရာမှာတိတဲ့နေတယ်တို့မှာရှိရလားမရှိပါဘူးမရှိလို့ဒီကနာပွဲတွေတွားနေရတာဗောဒီဗလိနတ်စာတွေတွားနေရတာဗောဒီပွဲတွေဆွေမျိုးနေရတာဗောဟုတ်မလားတို့မှာဘာမှသိကြမရှိဘူးဒါနဲ့အရှင်သာရိပုတ္တရာလောင်းရဥပတိတ္တနဲ့ကောလိယတောင်ဝေကတွေပြောတော့မှဟိုမှာရောက်ကြတာထားပါတော့သိသိဆရာကြီးနဲ့တွေ့တယ်။အဲ့တော့သိသိဆရာကြီးကသူ့ကိုသင်ပြတာဒါနိဗ္ဗာန်ဆုံးပြပဲကွာလို့တုံးခုံစဲခတ်ရင်ငုံမိလို့အမလေးဟာနိဗ္ဗာန်ကြောင့်တရားစင်တဲ့တွေ့ဦးမှာမလဲလိုက်တာနော်ဟမ်နှစ်တင်ချင်းနဲ့ကဘာတစ်တင်ချင်းနဲ့ကဘာတစ်တင်ပါရမီဖြည့်ပြီးတော့မှအက္ခသဝကလောင်းမြာကြီးလေးရနှစ်ပါးလုံးကတယောက်ကဥပဒိဋ္ဌဆိုတာကတကယ့်ကိုပညာရာဣန္ဒတဲ့ဘွယ်ရမယ်အရှင်သာရိပုတ္တရာလောင်းမြာကောလီယာဆိုတာတကိုးရာဣတရက်ဘွဲ့ရမယ်လက်ဝဲတော်ရံတကိုးရှင်ရှင်မမပလန်လောင်းရကောလီယာအဲ့ဒီနှစ်ယောက်လုံးကလေတတင်ချင်းနဲ့ကဘာတင်ပါမီဖြစ်ခဲ့တာနော်တရားတို့တရားမြတ်ရှာမယ်ဆိုထွက်တဲ့အခါကျဆရာမနဲ့အီတို့ရဲ့ဘာနဲ့တွေ့ဆရာမနဲ့အဲ့ဒါပရိသတ်ယောဂီတို့ဟာဝိပဿနာဝိပဿနာလို့ပြောပြတယ်မှာဝိပဿနာနဲ့မသက်ဆိုင်တာဟာဒီအများကြီးခိုင်းတာတရားအတုမပဲဟိုဟာမစားမလို့ဒီဟာစားမလို့ဟိုဟာမစားမလို့ဒီဟာစားတရားအတုမပဲတက်တက်လို့စားမလို့ဟာတက်တက်လို့စားရင်ကုသိုလ်ရတယ်တို့လူပြောဟာတက်တက်လို့စားတာဘာသာရေးလုပ်ငန်းမဟုတ်ဘူးအရာကကိုယ့်ကိုစားတယ်လည်းစားတက်တက်လို့စားရင်မဖြစ်လဲအသေးစားတွေချင်းလည်းမတားချင်းအစီစိတ်နဲ့မယ်တရားပိုင်တဲ့အကမှာပြည့်နှက်မှုဘာလို့ငတ်ပြီးမှုတွေခိုင်မဲ့မှုတွေအားနေမယ်ဒါတို့ရဲ့တက်တက်လို့ရဲ့အချိုးတူတရားတွေရှုလားရှိတာစားတာစားဘာဖြစ်လဲစားဖို့တက်တက်လို့စားတာပဲကိုယ့်ကိုစားရင်စားဒါပေမဲ့ရုပ်လို့တက်တက်လို့စားရင်ကုသိုလ်ရတယ်လို့သွားယူတယ်တတ်တလို့စားလို့ကုသိုလ်ရဆိုနွားတွေပါစားတယ်။ကြည့်ကြည့်ပြောနွားတွေပါစား။မြက်ကပါတယ်။မြက်ကပါတယ်။နွားတွေကုသိုလ်ရပုံပါပေါ့။မူရောသားနဲ့လှုပ်ထားတဲ့ဘီယာကလည်းတတ်တလို့အာလူးချော်ကလည်းတတ်ဘီယာတော့လည်းကောင်းတော့ကုသိုလ်ရပုံပါပေါ့။ခရီးကလည်းတတ်တလို့ပဲကြီးတော်ကလည်းတတ်တလို့ဟွန်းကုသိုလ်ရကုန်မယ်နော်။ဒါဒီလဲထားကြအောင်။ဟာဝိပဿနာနဲ့မကတ္တနာရေစွန်သဲစွန်ဟာလောကုံကြီးရေစွန်သားပြီးတော့ကျင့်လို့သဲစွန်သားပြီးတော့ခဲ့တယ်။သံဃေကတ္တအာဟာရထိတိကတတ္တဝါအာလုံအာဟာရကိုသိယူမိကြကုန်ပြီ။ရေနဲ့မွေးတဲ့၅တောင်မှအဖတ်စားပြီးတော့မှရှင်ရတာ။ဟုတ်ကဲ့လား။ရေနဲ့မွေးတဲ့၅လိပ်မကန်းနေတာမှဘာစားရတယ်။ရည်နဲ့မွေးတဲ့ငါကအဖတ်စားပြီးဘဝကိုရပ်တည်နိုင်ကြတာကုန်းပေါင်းမွေးတဲ့ပုဂ္ဂိုလ်ကရေတော့ပြီးအသက်ရှိတာစဉ်းစားကြည့်ပေါ့။တဘာဝကမစိုက်ကြင်လားစိုက်ကြင်လား။စိုက်ကြင်ပါဗျာ။ဒါလည်းယုံတာပဲ
现在喏，徒弟啊，哥哥木干了，慢慢干呀，有啥的来骂你呀？弟妹们都干了，是不是？弟妹们也来，我有点懵的，我懵的，哥弟也够麻木，哦，他没有了。徒弟妈妈输赢了了，徒弟有打算买一弟妹们做了啥子干了？看老人提起身，就多买出来，提把也跟那这个人买的不，买的了不，别么便宜，把老婆杀在那里，杀在你眼里边的扒嘞，阿妈的阿弟我，好哪里？你这个人买的有打算，没提侬买一把都不要了，便宜阿妈的，哈，我把这那阿弟妈的，妈不能吃来嘛，这样不要了，太阳么好，太阳么好了，么好就阿妈呗。行不行啊？这样看一下，说一般到印度也不，啊，你看着，他别别干了，你看一下，别伢伢嘛，他这阿天那边的地都给挨了，那个温度比呀，啊，你看着偏偏的不呗？那别别干了，你看偏偏一下，别伢伢嘛，他的偏偏的那没，什么来？那么的，你说偏偏收不的，你干么偏偏？那么的偏偏没好路，那么的偏偏没好路，那他那边的地都给。那么都偏偏送你那么瓜，偏偏送你那娘，过来你们一浪那么高，都低呀！太阳啊，你都没买着嘞。那半年年的偏偏你养了，那偏偏没养出来，都偏偏送你那娘过来呢。后天生的伊拉的说不热，看的话容难得的，为嘛难难不热？看的话没干的嘛，不会得的。太阳就来打嘞，不管啥嘛低啊，啥嘛没差人太嘛，太阳那么好。他的就在那野来的，他可能就是在那个，那公办的那些的那阿叔，可能多少万金子嘛，没离家不家，他也太大了，你给他妈包的，那边有点钱了，阿那没问题，他也能打明白的哦，别骂你了，妈妈没辛苦，他也辛苦了，你就表达了，困难也困难了，困难那边包地的，他姑妈那都嘛，这老板也不行，那阿就表达了，多少万来？他不给讲嘛，怎么样？就是现在那个高大苏张仪都过来了，大苏张仪的，高大苏张仪，行不行了？哎，那有个都嘛，这面子大点，这样安住在干嘛了？这样好了嘛的，这样好了嘛的，啊，不就是大家这阿公这样好的，阿妹都啥呗？嘛好不有个都，不就给啥的了？俺他妈那叫啥讲呢？他讲不理解的，那咱那没过来的嘛，都是他讲的。Periyati go ngay saong da mamu, periyati go jesu sa da mamu wa ne, chudu ka kodwe, chudu ka kodwe, kodwe so yi luero mai gata mata. Kodwe do kyo ang kuwa bambu do do. Ta yim chila chi da lai. Ta yim chila, yok do periyati ta na mamu wa ne unho. Kwe bela hai. Kwe na wala ta na ra yi kwe bela hai. Tuk yama nang ma sa ten na di niya di shi te niya.没嘛的啦，家没到毕业时也讲嘞，在原来江西的呢，古以后叫嘛西安的没，古那个西安的嘛的没，不离的也叫嘛西安的爸爸的，人家的古爸爸的，是啦是啦。现在铁路近也不离的，那离的哪边？铁路近，铁路三里不离的，那离的哪边？现在咱那边都不离好多的呀，没嘛我们啦，没没有，看伢说越没伢很高，那么近，外地讲都放手边用到哪边？好没啦？啊，不如爹爹他咱叫来看看，为啥那他他妈的你写了这把的烟吃的挺好没？有的妈你的，这个在哪都能叫你的，谁管谁来？谁管呀？我管帮爷来。啊，现在来家庭的嘛，这样不都这嘛？这样啊，不，不老说的话来说，我们没得礼物呀，连三楼俺水里包都包，俺的上面俺的太多的家人家，哈，我们没得礼物嘛，干。不如今年的不如意啊！咱们那里水养没饱了都，咱们那水养阶段等那阿里亚做了些，毛来给的开始过家。哼哼，昨天买那个嘛来，咱这楼盖使用那个奶奶么不？嗯，没得个呀，咱这没送啥。那买几条不就像那木袋干的，咱这就接菜，比咱这家里都，哦。Kadang kata bahasa kan, kadang mah pedi rupa kata sama. Asyik mah kata bahasa yang belok ya, si kurang yang tiga. Asyik mah asyiknya, asyiknya kadang ni jalan ni hanya wanita kau boleh punya do hari hari. Si ni aku malam ya, asyik mah kata bahasa. Ni ada jalan cerita kata bahasa.
อริยะนี่อภิเนี่ยน่ะงาพระศีลก็เรเนี่ยวินิเทศกะบอกปัญญาเนี่ยบ่ชะได้เฮ้ตะยาอสิปะมาตะยาอตุนี่ล้วนหมดล่ะโหเฮ้ตะยาอสิปะมาบาละเฮตะยาอสิปะมาบาละตะติจานัดตองวะพี่เราวิปัสสนาเนี่ยปัดกะไปแล้วยกตระหาขะเนี่ยเราปัดตามขะเนี่ยเราตะกะขะเนี่ยเราแม่ลุลุปูลุลุตะมาจาลุลุปูจาลุลุมาท่านเนาะเอริสกามิวบ่เลย ဘုရားမဲ့ဟာဦးဇေခါကြီးဟာခင်ဗျာမကြသည်သောတာပန်တိပိဟာဦးလာဘောခင်ဗျာတော့သောတာပန်တိပိအစားကြီးအပြင်အဲ့ဒီလိုယောဂီတို့ဖုံဖုံတို့တန်ဃာတို့အရှင်မြတ်များကိုငါရှင်ငါရှင်ကတော့သောတာပန်တိပိငါရှင်ကတော့မကြပြီလို့ဒါရိုက်ပြောနိုင်တာလောကမှာမြတ်စွာဘုရားတပါးပဲရှိတယ်အရှင်သာရိပုတ္တရာလည်းမပြောနိုင်ဘူးအရှင်မမောက္ခလည်းမပြောနိုင်အဲ့ဒါယောဂီတို့ရဲ့ အင်္ဂရိယပရောပရိယတိညာအာတယနုတယညာလို့ဗုဒ္ဓဆက်ခုနှစ်ွယ်တာဝကအရာမဟုတ်ဗုဒ္ဓအရာရှင်းလားရှင်းပါဘုရားရိယာဖြစ်တဲ့ဘုရားအရိယာမပြေဖို့ဘုရားအင်္ဂရိယရှိတဲ့ဘုရားအင်္ဂရိယမရသေးဘူးဘုရားညာထပ်ပြီးဘုရားညာလုံးတယ်ဖျားရတဲ့ရိုက်တာရှင်းလားရှင်းပါအဲ့ဒါကိုတခါတည်းအရှင်သာရိပုတ္တရာရှင်မောက္ခလနာမသိတော့နိုင်ပါဘူးဆိုတာကိုဒီကနေ့ခေတ်ဆင်းသာအဲ့ဒါနာမည်ပြေးလိုက
yogi kala ni ho engat sa twa kala ga ni yogi nan ni pinya ni parama ni sit ni pin ni ba ma na ma ti da tora ban ti jin na ka sat sat ko kha ni da lo wa le ta a ko tora ban ti jin ni da ha ha lo le tora ban ka ba sa dia ka ma chao ma lo lo pho lo jo lai da ha yo kri yi ka tot da ban a chin kri yi ka da ti lan ma han da lo ma ho da chang nan ta lai san a ri ya lo le nan ga ta lai san a ri ya yo အဆောင်တွေများနန္ဒရိစ္ဆာအရိယာယုံနဲ့အမေဘုတ်ချီခင်ရှင်းမရလေခံရှုပ်လိုက်တမြကဘောတာမူမမတပုဥဝင်ငိုခဲ့ရပေါ်တဖန်တပုဥကပြောတယ်ငါရှုပ်တာဒီလူတွေမမိဘူးတဲ့ဒီလူတွေငါတဲ့ပုံရှုပ်တယ်တပုဥကဘယ်လိုလဲဟဲ့အဲ့ဒါတပုဥငိုခဲ့ရတဲ့အရှုပ်တော်ထဲမှာတို့သူတော်ကပါသေးလားမပါပါဘူးခင်ဗျာပါသေးလားလေเดียวเนี่ยเดียวเนี่ยจู้ซ้าพี่ยงไปแม้ตะตะลุ้มมันว่าอ๋อง่ากูดีบวชมาดีเฉยมาดีกาละมาดีคิดแท้มาง่ากูต้อดมาดีรู้ได้ย้ายย้อนน่ะเนี่ยปกปู่บดุมาไม่ชื่อล่ะถ้าง่าเลยครับครับใช่มั้ยครับใช่ครับง่าเลยล่ะอะတော့นิมันแลมันเนี่ยต้อยเนาะต้อดมาไม่ดีนะตีไหนน่ะป้อเปียตีไหนน่ะป้อตีนายเสียอาจารย์เตยนี่แหละเว้ยโยมทุกโลกมาญาติไม่ชื่อล่ะชื่อล่ะชื่อล่ะคิดกะกมุนี่กล้วยมั้ยล่ะไม่กล้วยได้หรอกปริยัติอันใดน่ะก็เสิทธาชะโยมนี่กูก็ต้อนรับมาดีมาเข้ามั้ยล่ะแต่เจ้ามะรู้โหว่าบ่รู้ที่สาวารุอุปกะริยะตาตุบัตตะปรไบพญาปรินิพพานสังฆะมหาตะกะ140นมะ10กุเนพญาปรินิพพานสังฆะนี่มาลาเปาะเลยลาไม่ได้အရှင်မြတ်အရှင်မြတ်ပြိဋိဘံဆံသွားရင်သောတာပန်တက္ကရာအနန္တဉာဏ်နဲ့စိတ်သုံးမလားဗျာအရှင်မြတ်ပြိဋိဘံဆံပြီးတဲ့နောက်ပိုင်းမှာသောတာပန်တက္ကရာအနန္တဉာဏ်ဓာတ်တွေဖြစ်ဦးမလားဗျာပြီးတော့မြတ်စွာဘုရားပြောတယ်အိမေကဘေဂုတ္တပါဒသမ္မာဝိဟရယောအာနအလုံးညောလောကအရဟံဒီဟနာဘေဂုတ္တပါဒပါဘမေတ္တိဇာနတော်ပါငါဗျာရှိကုရမတိဟောကြားအခါတဲ့ဓမ္မကနာပေါင်း၈တောင်းလုံးတော့ပုဝိနိအပိဓမ္မနိကငါယပိဓကသုံးမောက်ခန္ဓာအာရဏဓာတ်သစ္စာပရိစ္ဆသမုပ္ပါအရှုကံအရှုညာပညာပရမအဖြစ်နဲ့အပြည့်တမထနဲ့ဝိပဿနာကြက်ကြက်နန်းနာတိတ်တိတ်ကြက်ဟောပေါ်ဉာဏ်ပြသုံးမပေဒနာတော်မူနဲ့ဆရာကောင်းတမကောင်းလေးရှိနေတဲ့တရားကလည်းမလို့အဲဒီသစ္စာတရားခန္ဓာညဝိပဿနာတရားလို့နာကြမတာပွားများအတုရရှိပုဂ္ဂိုလ်ရှိနေတဲ့တရားကလည်းမလို့ဘယ်ကမှသောတံပါကကရကအနာကယန္တာမစိတ်သုံးမှုတော့မင်းမြန်ပတ်လိုက်တော့ဘုရားရှင်ကိုရမေကြီးကမိတ်လိုက်အဲ့တော့သောတာပန်တည်ခြင်းမတည်ခြင်းအရိယာစိတ်ခြင်းမစိတ်ခြင်းငါဘုရားရှင်ကိုရမေကပြိဋ္ဌိမှာစံခြင်းမစံခြင်းနဲ့မဆိုင်ဘူးငါဘုရားရှင်ကိုရမေကြီးဟောကြားတော်မူခဲ့တဲ့နိဗ္ဗာန်လမ်းပြဓမ္မဒေသနာတွေကိုမကွယ်သေးသမျှထမ်းဆောင်သေးသမျှပရိယတ်ဒီအရှင်ကောင်းအရှင်မြတ်တွေရှိနေသေးသမျှပฏิပတ်တိချင်းကြံကျုပ်ကိုပွားများအလုပ်တဲ့ပုဂ္ဂိုလ်တွေရှိနေသေးသမျှကာလပတ်လုံးဘယ်တော့မှသောတာပန်တက္ကရကအနာကယန္တာမစိတ်သုံးမှုဆိုတာမင်းမြန်မြန်မှားလိုက်တော့ရှင်းရရှင်းလားဒါနဲ့ဒီကိတ္တမှာသောတာပန်အတ္တကရကအနာကညာမဖြစ်နိုင်ဘူးလားဟဲ့မဖြစ်နိုင်ဘူးနိမလမ်းမန္တကကျိုးသာဖြစ်နိုင်တယ်ဘာကြောင့်ဖြစ်နိုင်သာသနာမကွယ်သေးလို့သာသနာကွယ်ပြီလားကွယ်ပြီပါ
अरनादना मक्वेरा बदुलिया चेदू लो तानारोलिया चेदू बदुलिया चेदू अरनादना को बे मैं पूरा तरीका बे साउंड ना लुलु बालु लु न्या लुलु लोग शंकर ना बे अरारी कोई कोले ना तमिल लंचुला सी ना तगरा तानारो को मक्वेरा साउंड साउंड ना बदुलिया है तानारोलिया अधिकां प्रियति मूलां तानारोला आयु प्रियति ने तैयार भलाई होमा जी सारे ऐसे नारी बंग रहा लाऊं ना उबाने का ना कोलिया हाँ कोलिया तो मुझे गुआ टीनी डाइट वाई ना तो रिया टी मामा गुआ ताने निम्न तैयार रिया लिस्ट ना ले लिया बाबा ही बाबा तो तेरे ने अपनी को तो नहीं जा रहा ऐसे नारी बंग रहा लाऊं ना उबाने का अरे तूने सांग उठी सोंगा दे यंगा नि� अरे कुन्ने न्याया बाद बादिया रे वापा महान अंतरिक्ष साजिंग अभी अरे बेझा वो गाँव रे का अंतरिक्ष हाँ शिन्या का जैसों मंजू ओपा तेजा परबाई तो का जैसों मंजू लंबी हाँ अशिन अशिन उन्हीं को कामदा अशिन बेझुलिया दे दियो एम गावा बो आमिना मुझे जीना बोल रहा दुनिया से यारे मामा भैया भलो अचाऊं चुरी ना मैं भलो तोड़ दिया इन्हें छुट्टी बाग लेते हैं तनी लोगा इमान लोग ना काऊं जो सोचूं ना टूट लाले कमान ना लोग ना गुम नहीं ही आ भलो सेंजन ना लोग यहाँ भलो मैं हो जा रहा मुबाद लेते हैं हेलो उबाने दां परवागा शाओ ना शे आधा दिन का प्यान भेला है ये दमा हे तो बाबा वादे दुनिया ये सया का दुख मेरा सो मारा अरे लोग रहने में टूट ला रहे कमारे अच्छा हम चीज़ को सीखे माँ ए लोग रहने में टूट ला रहे कमा बलों से नियम है कौन है लोग रहने टूट ले अच्छा हम चीज़ मकाऊ में लोग रहने टूट ले कौन है लोग रहने टूट ले मकाऊ में लोग रहने टूट ले ताकाऊ तुम्ही कौन है ट� योगा किया राले अत्यंत तुया राले अत्यंत सिया राले हम यहाँ से गुरुमिया की हो तोड़िया या ताप दुबा अरे दुबा का मिल जाए अब जाम लो अरे माँ तुम यहाँ अंदर लड़ी जो अंदर को मार दो मार दो शंका दो तुम यहाँ से लिया अंदर को नहीं से कर लो नहीं से मुझे तो या का जो करना से फिर मने ने कृष्ण या का को मालूम मटा मबे गांजा का औसा सो सुन्दर देखो कि वागम तो मुझे वादो मामा ना चुए तो दुबे म्यों न्यान जीसो थाई दुयो चु मंगो चु अम्यों न्यान दगो सुरमा अच्छा उच्च अच्छा उच्च अच्छा उच्च ना तैयार सिंगला न्यान जी महोला होला है अब ये ले ऐसे आंसर दिया ऐसे तारीफ मुक्त रहा लाओ ले या ऊपर ने का को तो न्याय से याद जाएगा अरे लोग डांगो तीखा नहीं बो पाने बागो से जया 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 हाँ तो या या अच्छा उच्च को से जया मैं अच्छा उच्च को लखन था ना दी बहुत वादा हे अच्छा उच्च को लखन ना दी अच्छा उच्च को लखन ना दी अलामता बा बोगों तो उधर या पांडेश को लगा योगी दादी जमना वाला अच्छा उधर मार जाओ अच्छा उधर मार इधर उधर मार को योगी लगा ना दी बोला वाला वाला नहीं है कोई बोला बागा ला बाबा ला को कुत्ते दे दे विपंचा को मलूला जो दलाए योर बोला बागा युधा लगा अच्छा बागा सो इन्हें क्या जी है अरे बोला बागा मैं ये अच्छा हो रही, मंगाएगा। ऐलाव के लिए शिनार तस्वीर हो रही है और तब तक जिन्हें कबार से इमारत में भी ना रहे शिनारे पर रह लोगे उबाने का अरे ना खाना बन जाने लगे और अच्छा हो सही है जंगल के लोग चीजें लेके निकालना या सही है जो लोग आते थे निजार आवाज़ लो खाना बन जाएं ले लेते साफ ताने शिमा माँ को लांग जान लांग जान जान कोलिया को जान जो कोलिया का ले बे शिनारी उन्हें जान हॉबी दे अच्छा उन्चू दे यार बादे याले यो बादे जान नमो बादे बादे दी बादे मां बादे दी यो दम मां बादे दी बम मां बादे दी मारी दो अच्छा उन्चू ना ले यंते साथी में ते साथी माँ तोड़ा बांधी में जानो में ना अच्छा उन्चू ना ले ये ते साथी में ते साथी माँ तोड़ा बांधी
अचाऊं दी खाना दे जाऊं अचो दी खाना दे जाऊं तने अचाऊं जो ना खाना दे जाऊं ना खाना दे जाऊं अचाऊं दी परेशा अचो दी पांगले जो ताजा परेशा का मोबाइल का प्यार किधर दिया बाबी ने दिया तो जा रहा है तगड़े का अन्ना का यहाँ ना जी जी बाने बागों नाले यहाँ में ताजा उड़ान का दामा जरा हवे मारे हुए नहीं दामा आधा पिला दया दर्ज में ना दा वीरु पया दे दे दिन मारा दिन ना तुरिया वा ओ बादे यहाँ में डाली कहने पाली रो उड़ान का दामा ते जा हो बाले अजाओ जो वो नाले के तेरा दिलो ना पया के दाखा पया के दाखो हो बाला तू बाजे हो पया के दे दा अजाओ जो वो नाले के तेरा दिलो पया के दाले तभी नो तू लोगों ने देखा था बांदा का रखा अन्ना का जान अभी जिन्हें अपेली बांगा अभी डर लुच ने से बांदा बाबू नाले आऊं लोग अच्छा तो नाले हैं बाती माले हैं तो बाती माँ क्या क्या बाती बाती माँ क्या आती हैं तू बात करा बांदी माँ बो चला तब रेता तो बात यारी कोई बना क्या यारी कोई बना को शाओ ना मत नहीं ना दिया चला कहाँ सो तू दो दिन किस आदिया ने लुए जा गोपी การสู้ตรุดิทิศาเตียะเนี่ยโดยจะกูทุเตตุเตปูยิการสู้ตรุดิทิศาเตียะกูช่องยะกูทุเตตุเตปูยิปูยิการสู้ตรุดิทิศาเตียะกูทิศาเตียะกูช่องในแต่มาทุตรอกันนี่ป่าลีละเฮยอมมาเลยยอมมาเลยชูซาบิยอมไปมั้ยเปล่าเราไปบาลาวันเนี่ย ตะมาบะติสาเตียะนักขันตะลมะนามะเลยดูดิอะญาจิมันเดเลมาบ่ชูลาสิล่ะโตตะลาญุเนมาดาบ่ชูล่ะโตดิตะลาญุเนมาบ่ชูล่ะเฮ้มันมันเลยครับตะลาญุเนอาจารย์มันเลยจะมาเปลี่ยนห่อมั้ยเนาะสิ้นซาถ้าอย่างนั้นมาดิอะนั้นเนี่ยตอนนั้นมันติมิได้กะจะเปลี่ยนลาคอลิยะก็กะเปลี่ยนห่อคอลิยะเลยตอนนั้นมันติ ตามมาตะมุฑะพะย่ะศีลกุรมะจิเนี่ยตุ้ยเอาล่ะตุ้ยเอาล่ะไม่ได้รู้พะย่ะเนี่ยไม่ตุ้ยตุ๊ดอพะย่ะเนี่ยตุ้ยพะย่ะเนี่ยเราไม่ตุ้ยได้รู้พะย่ะเนี่ยตุ้ยพะย่ะเนี่ยตุ้ยได้เลยพะบลายเดี๋ยวปะเตสะตะมุฑะปะตะปะตะติตัตตังมะปะตะติยอธัมมะปะตะติปะติบาตะย่ะเนี่ยตุ้ยได้บ่ทิศาติเนี่ยพวกอ่ะพะย่ะเนี่ยตุ้ยได้รู้เว้ย เนตตาติยะณะลงหน้ามาญาณพยาพุ่นเอ้เนตตาติยะณะลงหน้ามาบาพยาพุ่นเอ้อล่ะเนี่ยกะเรนี้อศีนาริปุกรันลองเนี่ยอศีมามักกลันลองเลยอ่ะไอ้นี่มาพยาเนี่ยดาวไม่ตวยตัวเตียนเนี่ยตวยตัวบาดีตีจ้ะตะระมาตีจ้ะแกตุรุจักน่ะพยาสิยောက်ตัวไอ้มาเสร็จแล้วจิญญาจุกก็ปวามะอัตตะดอฮ้อนบาลุญญะหันน่ะพี่เอกะตะวะกะมหาตะวะกะละเวยะเลยตาวน่ะตุละดาตุละดา แต่ละนะท้าวช่องอยู่ในงานนี่ก็มาตะกะนันลันดาปุบะกูยောက်ละอะกะมาอเมตาริปုံเน้มาจิตัวตั้วตุ้ยจินะดาเนี่ยอเมตาริปုံเน้ก็ตาโหลงกုံจิตาอะละกะเดตุอากูยะมะละอองเวตุอามะกูยะนะมีเราไม่ชี้อะเราดิจาเรกะอกูยิตาริปุกกะโกอุบิโดมาสงฆะเยวะตะสาลาอุปสาลาติตุปะสาลา ตัวเดียวมองน้ำมันเช่าอย่างอากงลงพยายามจะดีดีกูเชื่อตัวนะอาลุงก็เลยยะฮันนารีจีเลยเยาวดาสุคนนั้นตามเนี่ยจีนะอากงลงยะฮันนารีจีเลยตาเรตมีริกาละยะฮันนาจีนะอเมตาริปุ่นนี้มาจีก็ไม่สาเสกนะบูดอลูกกองลงบริณาตาจูลูกกองลงตาเรกูเลยไม่จีกูตูละกา ผู้กอมมาลิลิตัวผู้ซูดิไม่กลิลิง่กวยตรุเนี่ยอากูยามละออมมิหึจีวายกูผิดซี้เดกอธรรมนะละตั้วจาลิง่เตียวเดไอ้มาท้าแกเดผู้ยอกจาลิละบะมาอามกัวดีกอมมาลิละบะมาอามกัวยะตะกาหาลิมะเนจินเนปะจาไม่เตียลิก็ไม่เก้งชะเดอะขะจาတော့ผิดเด ตั้งแต่ศีลนาริปุตตระก็ตัดดอกก็80วาแล้วตัดดอก80ปีได้ขนาดอ๋ออายุเก่าขึ้นได้ขนาดแล้วตัดดังก็บ้าไม่จำหรอกปรินิพพานสัมมุขก็ไม่มี
ရှိရှိတော့ဘုရားအဆူဆူတို့ရဲ့ထုံးနှံစင်လာလို့ကြည့်ရ။အော်ဆရာအဆူဆက်ဧကတဝကမဟာတဝကလက်ရရန်လဝဲရလက်ရရန်နဲ့မြတ်စွာဘုရားဘုသူရေပြိဋိဘံဆံကလေးကြည့်လိုက်တော့လဝဲရလက်ရရန်ကပဲပြိဋိဘံအရင်ဆံရုပ်ထုံးတာရှိတယ်။ဒါမှတော့ငါတို့မြတ်စွာဘုရားကဖြစ်ဖြစ်ပြိဋိဘံမဆံ။အဲ့ဒါနဲ့ရှင်သာသူရဲ့တတ်တန်းကိုကြည့်လိုက်ဉာဏ်နဲ့လည်းပြိဋိဘံဆံမဲ့အချိန်ကတန်းတယ်။
ပြုတော်မူပါဗျာမြတ်စွာဘုရားကပြောတယ်ချက်သာချက်သားရဲ့အချိန်ကိုချက်သားသိတယ်ချက်သားဗမာပရိနိဗ္ဗာန်ဆံပါလေမှန်ပါဗျာတပြီးတော့ဖွာရာဇာတိကံမှာပရိနိဗ္ဗာန်ဆံပါမယ်ဖရာဖွာရာဇာတိကံဆိုတာကသူ့အိမ်ပေါ့ဘာလဲလို့အိမ်မှာဒီမှာရှိနေတဲ့အကြောင်းမှာပရိနိဗ္ဗာန်ဆိုတာဘာဖြစ်လို့လဲလားအိမ်မှာပြန်ပြီးတော့မှပရိနိဗ္ဗာန်ဆံနေတာလေအိမ်မှာအမေရှိတယ်အမေရှိတယ်ตาริ6ตาริ3รอบตะมี3รอบมอนนมะ6รอบแล้วอกုံลงยะหันนาริဆိုပေမဲ့အမေตาริပုံနေမှကြမိစ္ဆာဒိဋ္ဌိအပေလေးပါးကမလွတ်နိုင်သေးဘူးဒီအယူဒီအစဒီတိုင်းလာတည်ရရင်ဒီအမေအပေလုံးကိုကြောက်ရမယ်ခဲအနာကမျိုးသက်တိုက်ပြီးအနာကမျိုးသက်တွေကဘာလို့စံပြုတ်ထားပြီးတော့မှဩအရှင်သာရိပုတ္တရာတရားဟောကောင်းလိုက်တာတခါဟောလူ100 200 600သောတာပန်တခါတခါအနာကရဟန္တာတွေဖြစ်ကုန်တယ်တရားဟောသိကောင်းတယ်တင်ညာညာခိတတဲ့ဖယားရဲ့လက်ရတော်ရကြီးပညာညာအိမ်ထဲဘွယ်ရတယ်ဘွယ်ဒီတော်ချီအမေမိစ္ဆာဒိဋ္ဌိမာကြီးကိုတော့မှသမာဒိဋ္ဌိအမြင်မှန်လည်းလို့ရအောင်မလုပ်ပေးနိုင်လို့ဆိုရင်ဒီဘွယ်ဒီဘာလုပ်မှာလဲအရှင်သာရိပုတ္တရာရဲ့ခံစားချက်ဖြစ်နေဘူးအမေတရားနဲ့ကျေနပ်ဆက်ရအောင်။ဒါနဲ့တပြီးတော့ဘွားရသတိကံပရိနိဗ္ဗာန်ဆံပါမယ်ပြရ။ချက်သားချက်ကိုချက်သားပြီလေကွယ်။ရှင်သာရိပုတ္တရာတွေ့မယ်ဆိုတော့အိုးတော့ကတအုံးတူညီ။ဒါနဲ့ရှင်သာရိပုတ္တရာကမြတ်စွာဘုရားလည်းချက်သားရဲ့တပြီးတော့ချက်သားနှုတ်ဆက်လိုက်။ဒါနဲ့အရှင်သာရိပုတ္တရာကမြတ်စွာဘုရားရဲ့ခြေပမောတော်ကိုသူ့ရဲ့ဥကောင်းတော်နဲ့နှစ်ဖုတော်နဲ့တိုင်းဥသိမ့်နေတော့အရှင်မြတ်ကဆရာတပိတော်ကတပိပါဘုရားအရှင်မြတ်နဲ့တပိတော်သာသနာပြုခဲ့တဲ့တဏ္ဍာရအရှင်မြတ်ဗမာတပိတော်ကာယကဝစီကမနောကံကတမတဲ့ပြင်မမိခဲ့တာဇဏ္ဏကရာမြတ်ကြီးခဲ့ရင်ဖရာတပိတော်ဒီကံခွဲလွတ်တော်မူပါဖရာဆိုတော့တောင်းမှမချပြတော့မှကောင်းငင်လို့ဘုရားတော်ကပြန်ချွတ်ပြန်ကြတော့ကောင်းငင်ကလည်းတခါပြန်စင်းဘုနဲ့တခါလည်းဖရာချုံနေတိုက်ဖရာကိုတောင်းမှမချသောငယ်သောငါလို့တော့ကောင်းငင်ကတိဟရာစာရှင်သိမင်းတို့ရဲ့ပြတ်သားသောအတန်ကဲ့သို့ဓမ္မတထအမတရားကြီးဟောပြီးတဲ့အခါကျတော့တခါတည်းသူများဆင်းလာပြီးတော့မှခဲအာလုံတန်ကလေးတော့သူရှင်းလိုက်ကြပါတော့ပြိဏမံဆောင်အချိန်ကတန်တော့သွားမယ်အဲ့တော့ညီလေးစုံသားလိုက်တာတန်ငါ900တော့လိုက်တဲ့ကျန်တဲ့ပုဂ္ဂိုလ်ဒီနေ့ကတော့ကြွတော့ဝေကျွေးရဲ့အကြောင်းလို့တလန်းလုံးတွေးရအောင်လိုက်တာတွေးရအောင်နန္ဒနာမျိုးကိုရောက်တဲ့အခါကျညကလည်းညနေပိုင်းလောက်ပေါ့ဗျာ။ပြောရရင်3နာရီလောက်နေမှာပေါ့။3နာရီနာလည်းအဲ့လိုကြ။ကိုယ်ရင်ထဲမှာကနာလေးနေတာကနာကြတာအမှကလေးတယောက်ကနေတော့ဒိုးလေးလေးနေတာရောက်။ဟာဟေးလူလေးလာသားမအောင်ပါလာပါလားကနာ။လူလေးကဘုသူသားတော့အာဘုသူသူလားအာအဲ့တော့မင်းငါအမျိုးပဲကမင်းငါသူခေါ်တဲ့။ကလေးရဲ့နာမည်ကဥပယေဝတာကလေးရဲ့နာမည်ကမင်းမအောင်ကမင်းတို့ပွာตาริปุญญมาเยอะสิล่ะสิล่ะบ่ปุ๊บๆเอ้ตาริปุญญมาเนี่ยมาก็ตามิดอกเด้ปะงะนี่เออลูกนี่มิพ้อดิดีล่ะอพ้อตาริลาเลยตัวเปียญาติใหญ่เลยไอ้ป้ายาสาติกรรมตาริไอ้เฉินน่ะเนจินน่ะเต้จินน่ะตัวเปียพี่แล้วนี่โหตายเนี่ยดูตางาอปาแอ่เนี่ย900ปาริตะเพละအာဦးကြီးကိုဟောအပြေးတာကလေးဖိုက်ဖာဟဲ့ဘယ်သူတို့ဟိုညီလေးဥပယေဝတာပါဗတ်တက်ကပြောပါကစားဟိုလေးဘွာဟိုရတိကဥယျာဉ်ထဲမှာလေဟိုဖဘရဲ့တိုင်းကြီးဆိုတာရောက်နေတယ်ဘယ်ကတိုင်းကြီးလို့မတီးဘူးလေဖိုက်ရလဲဖိုက်ရတိုင်းငါသား3000တောင်ရှိတာတီးဘူးလေဖိုက်ရလဲတိုင်းလို့ပဲပြောတာအဲ့ကဲကဲကောင်းတယ်ပါပြီ။အဲ့ညတဲ့ရင်သူ့ဖွာရဇာတိကံမှာအဲ့ချင်းနဲ့တဲမယ်ဆိုလားပဲအဲ့ဒါပွားကိုပြင်ပေးထားပါလေအခုလာမှလို့ပြောတယ်။အော်ပြီးတော့လေကွာ
โอ้ตุ่นน่ะมาเอ็ดเนี่ยง้าอย่างมันเปลี่ยนไปแล้วเอามาเอ็ดน่ะอ้าวไม่รู้เลยอะเรามันไม่รู้เลยอุชิอ่ะเจอกันน่ะไอ้เด็กมันโดนจ้ะฮะมาเลยอ้าวเราเปลี่ยนเลยนะเนาะเนาะอุชิเว้ยเนี่ยเลยมั้ยอุปาติกันนี่มางาก็คั่วแล้วงาก็อสิงก็เลยคั่วแล้วงาจี้ก็ไม่เจอน่ะมึงเจอป่ะเพราะว่าเราตามนี่ก็ตามน้ําเลยเนาะแหละอุชิอ่ะเจอกันน่ะยิเลียงาเจอหาแล้ว พ่อว่าตาอาจารย์เนี่ยมาเล็กขันมาแล้วเล็กขันมาเนี่ยได้ดิตะกาวน้ํามันท้องงัดล้านน่ะงัดเล็กขันนี่ล่ะแท้ก็ได้ล่ะเล็กขันแม่มาเปลี่ยนไปแล้วแม่ไม่ได้แค่เนาะอ๋องาท้องนี่เข้าไล่ลงเทบาตัวแล้วก็เคลียร์ไปก่อนตะกากุมมาตะจีมาบ้ามาต้องซาลงเนี่ยมาตุนยาสิล่ะ ชีวิตของมันเจ๋งโฟกัสมันเลยดูดูเว้ยไปเสร็จแล้วปุ๊บๆๆๆๆเนี่ยเปล่าตาเปล่าล่ะไปแล้วกันเนี่ยนี่พี่เห็นน่ะกว่าที่ว่าตัวเนี่ยตันมีบ่าเลยลักษณะเว้ยไอ้นั้นเนี่ยอ๋อแล้วตะบี้นี่แหละเฮ้ตะเจ้าจั่วตาเนี่ยชินาริกุบราเนี่ยว่าอุบายจะตะจั่วล่ะจั่วล่ะได้กันมาอะไรเนี่ยติเด้ชินาริกุบราจั่วล่ะจะติเด้ติดีน่ะจ่อไปไข แล้วจบไปหมดเลยอ่ะว่าชลาลิกก็แกหมดแล้วแม่แล้วมันจริงอเมตาอเมลุนุลาดาเมียฉันน่ะปกงนี่แก่แล้วแต่ก็ไม่ยีเลยนะบากุมาโดนน่ะตะตะลุงอ่ะตัวเนี่ยเอาปิดทาพี่တော့พี่น้องบางตะมา 6 ลุงอ่ะ 2 ยามมากว่า ไม่ ทีน่ะ กู อ๋อไม่มีเหรอโหถ้าบ่ได้ปิดได้ไปใส่แล้วโหอเมอตายะนอนโลลาดาเมียโหอวยะลาดาเมียอเมอลนโลลาดีลาดาบ่ไอ้หลุเปียวนี่ลงสิတော့วอสุกุรีอ่ะป่ะอะมันแกๆๆๆๆตะไตไม่รู้พี่ละลงตาแห่อ๋อไม่มีเหรอโหขันธ์ 5 ชื่อโหเวทนา 6 ตะกะเลยอะไรอะรามเนี่ยเก็บมาดิสามุติตัวเดียวตะงา ตะวิดีชื่อแล้วก็ตะยายะเนาะเตียรี่พอไปละเปลี่ยนตัวอเมจิโลจักเลยพ่อตกขะงาตานี่ไม่ก้าวมาวุสุมะเบงก็ไห้ดิมาแล้วมีตู้ๆๆไปนี่แล้วไม่ดีหรอกตะลิกลิผิดล่ะย้อมมาเยอะแล้วตะเป็ดท่านเนี่ยพอยชื่อตัวนี้ตรงน่ะไม่คุยในก้าวมาได้มั้ยเนี่ยไม่ละละละไม่ละชื่อเล็กท่าน ไปไปในกองอะไรอ๋อเข้ามาได้มั้ยเนี่ยไปตะตาได้ล่ะตะตาได้มั้ยเปล่านี่น่ะโห
Bây giờ nó ô thủ khóc. Hát bây giờ lúc cho bà lại sống lại lúc bóng mẹ thôi. Mà thì ta ấy. Cái lúc kia là lại ô mẹ mẹ. Khai nà xí rồi gió gà xí đạp ô mẹ mẹ. Thì bà xí rồi bà xí. Nếu xí rồi gió gà xí là lý. Nếu xí rồi bà xí. Kadang raga raga di bandi waga di kita wadan nukha kana laga di bandi waga di ejim beya loka ma yoga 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 lupyot ni bare nyaka beya beya gu yoga lukho bare le nyaka beya ara nangar baka shoda nyaka baka bambya gale rupa na metan adi wadana chita yi de yoga shala yukdiya hey yoga da bade ya yoshi yin bashi ma yoga shi ma bo hey yoshi yin bashi ma le mamiye ra yoshi lu yoga shi la bo thì sao mà ông ta ấy cô mày tao cái gì mấy thằng xin đồ cho mày vào mấy gì mà đâu cô hà linh nhá sắp đến này đâu cả đi mua mấy gì liệu ra cả rồi họ mày mày ra năm mấy gì liệu thế bay bay năm mấy gì liệu mày mày không sao làm được rồi mày mày tao mày mà không đi à tao cứ dùm mày rồi là ra à na ra cô nhìn lấy xong là nó đang ngày cô đục lấy cho nó nhìn lấy xong là chỉ để cái tiền nó ta tay áo với tiền đó là ô mẹ mẹ ta ô năm mươi nghìn thì thế mẹ ta lại là mẹ mẹ ta lại mẹ nó lại là bố mẹ mẹ ta nên ta mau hồ đi ô mẹ mẹ thế đồ ô tết này quên năm này là cả đời là đấy ô vui vui nhỉ đi à cả ô mẹ mẹ à ta cha mẹ nó khỏe rồi mẹ ô ta cha mẹ nào ta chỉ là rồi là ô là rồi bố mẹ mẹ ô ô mẹ mẹ ta cái mình như thế này nhất định nó ô nên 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 nó màu ô tôm tôm này tôm này không nào đi quân quân như thế này rồi khác nào đi rồi quân quân như cái lão cả rồi tôi lên xong mấy đấy là bà rồi gì này ô mình nhé ê là cái đó mình mình luôn cố vậy đấy mahabhyama mình như đó ê là bảo mình bây giờ rồi cái đó là giáo mà nó được chưa rồi thế phải là tập để biết nó màu thế ô mình mình luôn cố vậy này mahabhyama mình như đó ê là bảo mình bây giờ ồ mẹ mẹ ta ấy à ấy mà hàm chứ mà mẹ nhìn đây là nhẹ đây là không mẹ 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 lộ chứ mà ta thì cũng là đàn lạc như là bố mẹ mẹ ồ mẹ mẹ ta ấy đâu ta lâu mẹ đi ấy ta ấy sẽ ra phê hà sư ấy bố mẹ mà bảo nó ta mẹ mẹ ta ấy sẽ ra phê hà ta ở trung là ở trung xin đi ấy ya ya đi là tao mày đi nhà bé mà bây giờ mà nay xin nó mất lại nay xin nó mía ta nó mất mía nó tụt lại tụt xin nó khó làm bao nhiêu mía ô mày mày ta ya anh lau đi là tao mày ô anh lau đi cái bộ rồi đi anh lau đi cái hoa nào vậy ta mày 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 đi lại vậy ta ye ô cái gì vậy mày tao mong xin nó tao mày ta mày ta tao phải đi ra ta ô mày mía ta khăn nào xin được cái tao bao nhiêu ba lê khăn à ba lê lấy yêu mày mày lấy cái bé tao mày ô ta ye mày mày khăn này lu xí lại em mày, thế lu vẫn đi sát khăn mà mày, à mày lu ta lu mà, biểu ra ta, bắt đầu bao vây, à ta đi bốc đi mày, ta đi bốc ra, biểu ta biểu ra bạn mày, cái đó khăn nào ngà ra, thế cái đó khăn nào bên ba, à biểu ra u xe cái gì ta biểu ra, biểu ra là u la bao nhiêu cái ra, à thâu mà tôi anh đi nào mà đi, bắt đầu vây tắt cái đó biểu, thế cái này là khăn nào bên ba, à cái đó là ba này ba, không, à mày ta đi bốc đi mày mà để bên trên khăn nào bên ba. A chứ cái đó bán này bà, ông anh ta đi bông đi mà cái gì chứ mà anh ta cái gì ngang nè, anh ta bao lâu đấy, cái gì cái gì à bây anh ta cái gì đông đi cho không xin đấy, không phải là gì, cái gì mà một chuyện nó xong đi ra, bao chuyện ra đây, ông xin anh đi bông ra đây, anh mới gọi làm được bán lâu nhà đấy, chuyện nó ra là cái gì mà chuyện nó ra đây rồi tôi nói con này, cái gì mà đi đấy anh vừa ra cổ, mà ông chỉ biết nào chuyện nó ra đây lúc nào đấy. Dana melo chena mi ba go dana re lo chena ti la me sao ti chena mi ba go ti la re sao ti chena ao yong nam me de mi ba go yong nam ne ti la ao a chao ko chao nam le re mi ba go a chao ju le ti ao te sa ma ti ti re mi ba go te sa re ti ao phi bie ma mien te de mi ba go phi bie mien ao chu sa sang le pe da go jesu sat de lo kho ba le shin la yi ya re la ga ri na shwe mo ya na u ta ri de o ein tai ta wet de pe se se wa pi si ma na de la yo wu ti ri yo wu chu ri de la pe kan son je tu dan chin ha a na jesu sat da mo ta ta mi ri ye wet ta ya le wet ta ya ne jesu sat chin kwa kwa pya pya na le ba sei shin ga shin la ye a na da ba ba ya na
Jadi ujian kali ni, tak ini kok cawu bimbangnya kok Yesus saja. Ani nak ujian kami tahu juga ni. Jema tapi kok cuma nak cawunya dah ni, no? Kau masih sekarang ini kok ambil kok Yesus saja ni, memih. Yang sudah kau jangan aku ambil nak tahu macam apa ni. Memih yang lain juga di sini lah. Pesu malah tahu ya, kau jangan memih. Aku jangan tahu juga kau alam soyo kau memih. Nasi mau nanti kata itu tuan pun, payah ni kau jus. Wibri nama nak kena, kau jangan ada wali bah. Kau jangan tahu memih. Tanah memih nak kita kau jangan cuman memih. Karena kau ni mak nara itu nanti nanti kau dekat dekat yang ada awak memih. Mereka awal ni. Jangan buat lah ya. Kau ikut dua pelayan nanti berita ini tenai jawab. Tenai jawab. Yang itu kau mula kena apa nama? Nara itu nanti nanti kau dekat dekat kena kau mesti awal lah. Ya. Jangan orang cakap lah. Kau jangan lahir. Awak nari bolanya ni. Nara nari bolanya ni. Pura nari bolanya ni. Ira nari bolanya ni. Hey, betul leh kau jangan kena. Betul leh kau jangan. Kau jangan kau ya. Pabian mati lagi kan? Nen, pabian naga, ya, pabian mati lagi kan? Hei, acinya ada mana ba? Ada nado yang kaki ni bola ni ada kan? Channel lasnya lah. Sinya raga, doka, mana raga, tesa. Sinya raga, mana raga, hei, mana di gambar tesa? Mi, karena kau lemah. Aku nari bola ini, mi. Nisset yang itu sungguh lain kami no. Oh, nara itu naji nakai dan kira. Amiru amiru taru demiru tanah mama bau lahir. Bau lahir le degar nanti le nado degar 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 ini le nado. Kaya pegugunya dan mabe amian nisset ada ane tu orang di lekau. Cing le bau lahir le nisset yang itu sungguh lain de. Pergi tami tami pali do. Tersa ane nisset saja. Degar tersa ane lihat saja. Nama tipil le nado ane. Apa lagi? Kalau baru tu belok kiri belok ye. Kau ni ni apa lagi? Belok sana meh. Nasi ni ambil. Pagi ni ni nalaie. Nasi ni ni apa lagi? Hari ni nalaie. Tengah ni ni apa lagi? Hei, betul ni nasi kara. Oh ya ya ya, betul ni nasi kara. Nasi kara ni ada kan nasi gambar desa. Nasi ni ambil di dalamnya. Naga desa. Nasi ni ambil di dalamnya. Hei, betul ni nasi kara. Kanda, hei, betul ni saya kanda. Kanda, lu tiga kan? Itu nama, itu hamba kami, itu kami ada. Ungan ada, ngau ada, ngajen ada, ngasai dekhi dapat omla. Kanda bawa payah lu. Nasi kanda ada, kanda juga bahasa. Nasi jambi tidak jangan, bahasa. Oh, nasi kanda kanda, lu lu jaga cawu lah. Oh, cawu nama jam, baru dah leh. Ajaran itu melulu pan-pan dengan nanti lepas ni ada jalan dulu lagi. Ajaran itu banyak sena bade, wujud kejahatan. Ajaran itu banyak sena bade. Karena banyak yang do bade, jadi dia. Ajaran itu banyak sena bade, wujud kejahatan. Karena banyak yang do bade, jadi dia. Alimah ambili dia dari ne. Tiada nanya nanya dari nanya nanya betina nanya nanya dah hati. Hidupnya nanu dari nadi nanu yang tu esensial dari nanu yang di beten adalah karena jendolu diri naga tiada nyaga karena le naga nyaga sehingga nisah kan dia karena jika batasa nisah dia beti dan nyaga batasa sebara beti wujud kejariga temudia batasa temudia dia cuyan yang tiada mila batasa hidup dalam nisah. Anima kananya yata dalle jasa bika ametari pungni ma dorabandi re pati re. Dorabandi re dedi apida mati ula pita. Dedi apida juda apai lima dekan lungo mape ula pita lahi. Ametari pungni na chita beli kong lai jate ya. Ma lai jate ya. Jina ma ilo amali tayi sa. Ami ucil sadal. Mimili mati kinu atan yang daga wa. Hari hari tu dari paman memilih mami ke dari si ke barat lagi. Eja dekik baru bedam bau dan berenang ke sambil babaya. Eja dekik baru bedam dan berenang ke sambil babaya. Eja dekik baru bedam dan berenang ke sambil babaya. Oh taye memilih di kenegara dalam mata jadul. Hari hari yang ajar nanya tu magosi gaya ku gaya ku gaya kita barat memilih. Eja daki ini masa dulu, tiada ada ngajen nanya tu mana ba, bodoh me, dari na inyan na diba baya, tamu me dari na inyan na diba baya, tanggo me dari na inyan na diba baya.
ตายเอมิมิสิชาน้องมิมิดิติกะเนติจิงาซาพี่တော့พะยาเตยาตางายะนามัตนะตาโกกวยเตยาละมิชิระบ่าวตายเอโหตาเป็นมันนี่พี่น้องชิซามาตายเอตุยดิอะดิเรจากะอะมิโกเตยาเนเจตุลาจะตายมิมิมวยะจุนะไลตาตายเอมิมิมวยะจุนะไลตาตาตาเป็นมันนี่พี่น้องตาตะคณะนี้น้าได้อ๋อมิมิดิพอตาโหสัมเมกะเมอ๋ออัลมาละตะลามิมิดิเลตะลาพี่อ๋อมิมิสัมเมกะเมมิวันตาไลตาเฮตายซุนะมิมิโหสัมเมกุยเปมันนี่ชาพี่ตะละมิมิโหเตยาอ่อราติล่ะอะนะนายตะละเปมันนี่ช
पासे ताई ये चीज़ जो हरी बेसा रे दिमागी तमारे दिन में मान नमः जावी तोड़ी दे निगानी माँ बिटियाली लाजू रुक अलग वहाँ तले जाता है मुया जोना ले जाता चमा बनी चना बनी जो नमी डाली बो अलग ने शिनारी रखती ओ मम्मी तेरी ने वो जगह जाती हो मैं तो रा रानी दावी मैं बेले बार गालो वहाँ पे दावी ऐसा रा शिनारी बोला आयु पाल का थला का बावो जाया था आयु का तो तू लोग जो रखते हैं ना सान ने बोलिया ऐ मार रहे नहीं बस ने कहा जरा ओ शिनारी को ना तू मारा रे नानी यहाँ नारी शिनारी का रो धमा पाव जा के तो मुझे रा पो चाहे पुरुष दिन तंगारी का ले पाला जो ओ ओले मंगोये फिर अंचे ही ताने सेना सेना ना का उतार हम बोला सेनारी को बोला जो कल दो तो कहा है तुम जिम्मी तो मार ताऊ तंगा मु छेदों काम तुमने को भी आ ओ करा दी जा अमेरिका को ने मार संडू संडू का जी बोला जी ना तारू तारू कोई तारू से यादी निकाल ना है तंगारी अब उन्हें ना नोट लू मार दिए हो ताने सेतो मैं कोई हो रहा है यार कौन है अम्मे कौन ना बता ये तो कौन ना दिला मैं मिले ताकू हो रहा है ना चलो मैं ए बिरोध कर रहा है मिले ताकू यार ली मैं मिले यार मैं दूर लासा जाती ला मिले दूरी का निर्देश आ रहा है चमाइ में कौन निर्देश का भी अम्मे दिला मैं सारी भी मायूरी ते यार मैं लाजि� มาเตยากับปูนี่นาทาดานอกจากเตยอะญาติน่ะอ๋อมาเมียดิมะเลตักกุยนี่ก็มาเองมะเมปะเลมะเมกุยอ่ะกุยปรินิพพานสามิมะเมียบาเลอ๋อปรินิพพานสาพาเลปรินิพพานมะเมียกุยเตวีโลกระหึปลั่นว่ะตะเกลั่นว่ะซ้ําคุยจักไว้ป่ะซ้ําน่ะตาตุเล โอ้มิมิสิทธิ์ไข่เนี่ยสมมุติอะเราไม่อยากรู้เนาะตาตากูอีโหดเนี่ยมิมิเตียนน่ะรู้หมดอ่ะตาดิโอ้มันน่ะก้าวมุเนาะตาดามันน่ะว่ามันตาดิมิมิตาน้อมมาไปซะบ่หมดตามิมิเยอ่ามันผิดแน่มาอูตาอ่ะอะกูน่ะมิมิอยู่เตียโหดมิมิเยตีจิตเตียก็ตีนี้ว่าเกษตรกัตตะบะก็ตีเนี่ยมรณะตุเว นายนาตะกะนะเตนะมหาตะนีนะมะสุนะมะเมยเตจินเตยะสุดาพะลุสุลุยะมาโลมะเมยกุยะตะเกงปริณิพพานสัมมีมะเมยมะชินายมุมะเมยไม่ยุ่งนายมุตาเนี่ยเฉยตรงกองตะกะนะอุตตานะฉิยอมมาชินายมาวชะเราเลยสันจิชะเราเลยอ่ะลุยมะชินายมุชะเราก็นุ่ยๆเลยมะชินายมุตาเนี่ยละกะลิสันจิโอ้นุ่ยๆเลยเนี่ยมะชินายมาวมุตาเนี่ยมะชินายมุ ตาเนี่ยเนี่ยน่ะอุตส่าห์ตะนานิเสร็จอมลิเห็นวินลุอะตาตาตาไม่ได้รู้เนาะตาไม่เปียห้องเนาะตาลิไม่มีห้องเลยเดียวตาลิห้องเลยจะไม่มีนานรู้หมดเลยกูตาเนี่ยตามันเอาก้าวมุนเนาะตาไม่มีเปียตาเตียห้องบ่ตาเนี่ยไอ้มาตาเนี่ยกันน่ะกูอยู่ปุ๊จิเนาะมาอ้าตาเจียรีบ่ดรอกุมารกุมารจิมิเลจิมิเลนาจิมิกรณะ จีอาลีจีอาลีนาจีอาลีที่ยะมะนอดอตาริติดอตาริติเห็นนับปาริติเดียวรึอาจารย์บุตรคุมารคุมารโอ้ยยาวาชินะเวทงานนี้ยาดีนี้นะเมตตาลีตาริปุตตะการณ์เลวะเลยาเทวาชินะอะเมนาดี จุนดิเลมอลุออจาญะตยาโกกะปะทะบวะกะกะนาจาเกยาวะเลยะติณีเกยาวะเลยะ
นาจานีดอตยอกเอกอมันดิมติกะดีซะละทาดอตาริเดมิสิมาติตาอาวังคาเรหอริยะตะนะไนนิกิยอโรตุสตาริมะกุปะสงสวยมุยชินีวาดอลเลนาปาริตานิตะกวาตายะเสยาพยาโกตะเถรโหติงันตะเถรดอสวะมุญะมะดุดันเนหะวะกะละมะเมตา อาจารย์บุตรกุมารกุมารโอ้ยาวชลวะตังงานเนี่ยยานดีนะเมตตาธารีปุตตะรามรดาตะมองนุจวาดอยะวิยะอะยะเนี่ยมอรีรูปตาริปะมณีขอมองเมรอาหาดีวอเดตนาอัญญายสีโก ได้ช่วยพอหมดแล้วบ่อ้งก็ล่ะแม่แม่ตายเอ้ลูกตะคันอาจารย์ก็บอกว่ายกไหลก็ป่วยแต่ป่วยแต่พี่เรามาตายเอ้แม่ๆเตียนก็เลยบอกอ้งแม่ๆเตียนน่ะหมัวอยู่บ่ตายเอ้แม่เตียนก็เลยบอกอ้งหาดิแม่ๆกาเด็ดดิมาจิโกตะมาเด็ดดิแม่ๆเนี่ยเลยอย่าเอาไปตายแม่ๆสงกัดฉันน่ะตายเอ้แม่ๆก็สงกัดคนนี้ไปบอกอ้งตายเอ้ป่วยก็มางูไล่ครับอาจารย์สงนาก็แม่ๆแม่ๆอะไรงูนี่ละไม่ได้หรอกแม่ๆ กูเยซาบนาเนี่ยตารุเมเมโลชิเนียวมามะล่ะเมเมยอะชิมตารีปงเนี่ยมาตานมาปุ๊บล่ะต้อนมาล่ะต้อนมาก็อะไรเราก็เลยเบี้ยอติไปไล่กันน่ะต้อนมาก็ชิโจตุลว่ะชิโจตุลว่ะโอเคเมเมโมก็เอาเนาะเมเมโมก็มาตายตาก็ดิอปูอเมกาไต่ตัดเมเมตาดิหาดิเมเมก็เมซาเด็ดดิอเมก็ตมาเด็ดดิอเมมาเมลุนี่ไปละตาดิ มีตาจิตสัมมนาตาเนี่ยตะกว่าตายะเตยาเมยตาโลยะตานาโรก็มีมีจิตสัมมนาตายะไม่มีกิจยะก็ตะเลบิรอละจุซาเมยปอมเนี่ยอัตเมหริเตยาริเปียนบัวอองจุซาเมยญัตตังกะเรเมเมมวยทุบปะมะตายะโซรมาไอ้ดิมานาลันดาตะกะโตโซรมาตาริปုံนี้มาเยอเมกะอศีตาริปุตตะตายะกูเปียนบิรอมาเจซุซัดเตตาธนาโรก็เจซุซัดเตอะนีนะตีสาวไปละดานาลันดาตะกะโต ဒီကနေ့ဒီအိန္ဒိယနိုင်ငံမှာရှိကြဗျာဘုံဘုံလို့အိန္ဒိယနိုင်ငံမှာနေ့တိုင်းနေ့တိုင်းရောက်တဲ့အဲ့မှာတရားသမ္မာအများနဲ့တော့ဖွင့်နေအိန္ဒိယမှာတရားသမ္မာဖွင့်နိုင်ဖို့နဲ့လည်းအရှင်သာရိပုတ္တရောအများနဲ့ပူဇော်ဝင်ရခဲ့ဒါကြောင့်မလို့သူတော်ကောင်းများအခုလို့မိခင်ပါတိကျေးဇူးရှင်တွေကိုတရားနဲ့အညီကျေးဇူးသက်တဲ့သူတို့ကဘာစိတ်ဓာတ်ရှိလို့လဲသူတော်ကောင်းစိတ်ဓာတ်ရှိလို့ဒါကြောင
ကျေးဇူးရှင်တို့လည်းပဲတာတို့သမီးတို့လည်းပဲဒုရဂယရဏအရိယအစေကြီးတဲ့ဒီနေ့ဆိုရင်မိဘတို့တရားနဲ့အညီကျေးဇူးဆက်နေအောင်ဒုရဂယရဏနှလုံးသားရမှာကိန်းဝပြီးတော့ဖရာတွေဟာဒုရဇာတို့ဆက်နေတဲ့လုပ်ငန်းတွေကိုကျူးစာဆောင်ရွက်မိဘတို့ကျေးဓမ္မနဲ့အညီကျေးဇူးဆက်နေအောင်ဦးချေကားတို့လို့မိဘတို့ ธรรมะเนี่ยอันนี้เจตสุสันเนี่ยเอาชูซาเนี่ยปวงเนี่ยอัตถุปิเตยจะมาสู้โดดแต่งเนี่ยนายสิตัวโดดจะอุโสเนี่ยบาลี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 
ဒီညာရာရင်မြိုင်ရှင်တိုက်ပြီးဟောကြတော်မူသောအဂိညိဥပလာဉ္စံဒီကညိဒောရာဇမရဝါဟောထားရင်တာဦးချက်ကမိသားစုမှာဓမ္မပူဇာလူတော်ငယ်ဆယ်သိန်းကျပ်စက္ကလူရမ်းမာရှင်ရဲ့ဖရာ ကဲကမြာဘုလိုမှာလဲကဲကဲအလုံးလိုက်စရာဤကာမုကံဤကာမုကံစေတနာတိစေတနာတိသစ္စာတိသ
ဒီတော့အတန်းပန်းလေးသောက်ပန်းလေးဓမ္မဇင်တန်လေးသာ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 ဆက်လက်၍ရဝိညာဉ်မှာ9000ကျပ်အား9000ကျွာမှာယမိယပါအဘဦးကျော်စိန်အား ဧကမုညံဧကမုညံဝေဒနာတိဝေဒနာတိသစ္စာတေကသစ္စာတေကဘောတိညာဣဘောတိညာဣအာတိသောအာတိသောအတ္တမန္တိအတ္တမန္တိသဗ္ဗဇေတတိသဗ္ဗဇေတိသာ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 
ောင်းကြောခန့်ဒီနေ့ဒီနေ့ဖုံးမိသားစုအနောင်ချောင်းဝါမှာလူတော်ငွေ900ကျပ်အလူရှင်မှဆက်ကပ်လူတန်းပေးပါရန်လေးစားစွာပန်ကြားအပ်ပါလိမ့်ရှင်ကဲတာလုခာအားဒီအားဒီအားဒီဆက်လက်ရေးဥဆုံးမြေတော်ကုန်းဝင်းရဲ့သမီးလေးအေးတီတော်ဦးမိသားစုခဏဝတ်ချက်မှမာကီလူတော်ငွေ900ကျပ်ဆက်ကလူရန်ပေးပါရန်အလုရှင်တော်ကုန်းဝင်းရဲ့အားလေးစားစွာပန်ချာအပ်ပါလိမ့်ရှင်ဘုန်းနဲ့ဆက်လက်လို့ဘိုးတော်နဲ့တင်းနေတော့တော့ဟာလာဟမ်ตัวไหนตัวไหนมาเต็งมาบาดเอาเต็งมาเต็งงานกันมันน่ะเต็งตัวละตาดิตาดิตาดิเสียเราอุติโลกอัญญีชื่อมาสังฆะลุรันโนเต็งงานตะโซอาเสียเราอุติโลกตาดิตาดิตาดิฉะละยิกวนลนต้อนสาบิเพดองภาเกณีอุสิงเห็นภาเกณีอุญญะพุทโธวาเยซูฤยโอซอซออุมัตติราโอตาจีအာကာမေမိသားစုသောစုစတုအန်ကြီးရှိမှမတီလူရန်သောသူတော်ငွေ900ကျပ်အားအလုရှင်မှဆက်ကပ်လူရန်ပေးပါရန်ပန်ကြားအပ်ပါလိမ့်ရှင်နာမည်သာဒုသာသာဓုသာဓုဆက်လက်ရေဥဆုံးမေကိုဒေါ်အေးချမ်းသူမိသားစုတမရမျိုးတစ်စေးဆိုင်မှမတီလူရန်ဝေ900ကျပ်အားအလုရှင်မှဆက်ကလူရန်ပေးပါရန်မေးစားစွာပန်ချားအပ်ပါလိမ့်ရှင်ဥဆုံးမြေဦးတော်အေးချမ်းသူမိသားစုသမရမျိုးတစ်စေးတိုင်းမှလူတော်ငွေ900ကျပ်ဆက်ကပ်လူရန်ပေးပါရန်လေးစားစွာစံချမ်းအပ်ပါလိမ့်ရှင်ဒုက္ခခလာမင်းနာပေါ်ရက်ပြည့်တော့ကူလာရက်ပြည့်အောင်ဆက်သာဓုသာဓုသာဓု
तो दिन यो जरना तेरी चामा तेरा शिंशिया ली श्यामा ली म्यामा तमा बुझा दूँ रोंगे लेताऊँ आ रों जा तो दिन यो जरना तेरी चामा तेरा शिंशिया ली मा सकल लुरां बेबायं देवी रो युद्धे तो शौचा पाली पिया दादू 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 ສະຫນຍີຣາຈົງຈີວາຄົນຍິນອົກສຸຍຍີລູດັນໂຕລູດົງວີນະຈິງຈັມມາອູຈໍນາຍຕິງງານຈະສົງເລລູດົງວີງາຊົງຈັກອູຈໍນາຍມາສັດກະລູດັນເບບາຍັງເລຊາຊວາປັນຈາອະປາລິຊິນ ဒါဒုဒါဒုဒါဒုဥစ္စာဝေမှာထမှန်၍လူတော်ငွေ၅000ကျပ်အားထမှန်ဆက်ကလူတန်းပြပါယံလေးစားစွာပန်းချအပ်ပါလေရှင် ထမရေ9000ကျပ်အားစက္ကလူရန်ပြပါယံ၄စားစွာပန်းချအပ်ပါလေရှင်ဒါဒုသာဒုသာဆက်လက်၍ကိုမင်းမင်းလက်မှာဓမ္မပူဇာလူတော်ငွေ9000ကျပ်အား ဆက်ကလူရန်ပြပါယံလေးစားစွာပန်းချအပ်ပါလေရှင်ခရာကြောင့်ပြွာခလေးရဲ့တာသမီများမှာပေါင်းစုရေလူတော်ငွေ3000ကျပ်မတည်လူရန်ရင်းဖြစ်ပါလေဆရာသာဓုသာဓုသာဆက်လက်၍အညာနနာရက်ွယ်သာသနာနှုတ်ကဟာအတင်းမှာအလူတော်ငွေ 36,000ကျပ်အားဦးကြည်ခင်ရဲ့အဖွဲ့အားဆက်ကပါယံလေးစားစွာပန်းချအပ်ပါလေရှင်သာဓုသာဓုသာဒီနေ့ညဒီရန်ဒီအေးအမြိုက်ရှိတိုက်ကြီးမောကြတော်မူသောဆရာတော်ရှင်မြတ်ဖရာအားဦးချဲကနဲ့ခလေးရဲ့တာသမီများပေါင်းစုရေ ကောင်းမှုအလှူတော်ငွေ36ချက်တည်တည်ဆရာတော်ဘုရားအားဆက်ကလှူဒန်းပါ၏ရှင်ဘုရားသာဓုသာဓုသာဓုဆရာတော်ဘုရားအားဦးကျဲကောင်းမိသားစုမှာလှူဒန်းထားသောဖျားမဲဖျားငါးစုအားမဲပေါထူဒန်းပေးပါယံဆရာတော်ရှင်ရဲ့ဘုရားအားဖျားတပည့်တော်ရိုးသေးစွာ ချောက်ထားအပါလီရှင်ဗျာ။ဗျာမင်းများအားတော်ရကံကြီးဝါမှာမြန်မြန်ရပါအပေါင်းဥဆိုင်ရှင်မှာခြင်းညာပေးပါယံရိုသေးစွာပန်းချအပါလီရှင်။ညမင်းငါမေးယူလိုက်။ပေါင်းမဲ့ကိုငါချ။ကိုငါချ။ ประมาณเนี่ยเสร็จตรงๆประมาณเนี่ยเสร็จตรงๆประมาณตรงเตชิคงโกเตชิคงโกเตชิคงโก ตองแม่เล่ติดตองตองลงติดตองตองลงท่องตองอย่างตรงสตอง
नमंगा तेशिशितो ตุรังโมเสโจภิกษุมีขึ้นมาแล้วจ้ะตุรังโมเสโจว่าเสียรอชินเนี่ยพญามาเยสะต้องจ้ะเนี่ยไปวิไปบายะพญาจะนี่โดโดตีซอชอบท่าบาดีชินพญาแกอารมณ์ละเสียเราอุทิศจ้ะเดี๋ยวจะมาปกปณะเลยนะจ้ะเจนะปกปณะนะอารมณ์เอกุตโตปกะนิพพานเสยะ ตังอะระอะปาตะกาตะกามะอะปาตะกามะอะปาณะอะปาเนตะกะวาตะกามิโกวาตะวาวินิยะโตอาตะวาวินิยะโตอาอะเมยเตวิภาคังอิอะเมยเตวิภาคังอิอะเมยเมยะจาวาสิโตอะเมยยะจาวาสิโตคุณโต